ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܢ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܒܐܬܝܐ ܝܠܗ ܩܬܘܟܘܢ ܕܡܨܥܝܘܬܐ ܘܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܕܝܘܡ ܡܢ ܩܕܡ ܫܪܢ ܗܡܙܘܡܐ ܠܣܗܡܐ ܬܠܝܬܝܐ ܒܘܬ ܨܘܡܐ، ܡܚܘܒܐ ܝܘܢ ܕܒܟܪܝܘܬܐ ܗܡܙܡܢܘܟܘܢ، ܘܪܒܐ ܐܢܢܩܝܬܐ ܝܠܗ ܒܘܬ ܕܐܢܝ ܬܠܬܐ ܓܘܪ̈ܒܐ ܕܩܘܡ ܠܗܘܢ ܥܠ ܡܪܢ ܒܪܫ ܛܘܪܐ ܓܘ ܕܐܢܝ 40 ܝܘܡܢ̈ܐ ܕܨܝܡܐ ܝܗܘܐ ܒܘܬ ܚܛܪ ܕܓܢܣܐ ܕܒܢܝ̈ܢܫܐ. ܨܝܡܐ ܝܗܘܐ ܠܐ ܒܘܬ ܚܛܪ ܕܓܢܗ، ܐܠܐ ܒܘܬ ܚܛܪ ܕܒܢܝ̈ܢܫܐ. ܡܘܚܒ̈ܝ، ܠܝܬ ܒܪܢܫܐ ܕܠܐ ܥܒܪ ܘܢܦܠ ܓܘ ܓܘܪ̈ܒܐ ܘܐܝܩܘܝܬ̈ܐ. ܓܘܪ̈ܒܐ ܦܝܫܐ ܝܢܐ ܝܗܒܐ ܩܐ ܟܠ ܚܕ، ܐܘܦ ܩܐ ܢܒܝ̈ܐ ܘܩܕܝܫ̈ܐ، ܘܐܘܦ ܩܐ ܝܫܘܥ ܡܫܝܚܐ، ܗܘ ܕܓܘܪܒܐ ܝܗܘܐ ܒܟܠ ܡܢܕܝ ܐܝܟ ܕܝܢ، ܕܠܐ ܚܛܝܬܐ. ܩܪܝܬܘܢ ܠܗ ܓܘ ܥܒܪ̈ܝܐ ܩܦܠܐܘܢ 4 ܓܪܓܐ ܕ15. ܒܣ ܗܝܟ ܠܐ ܗܘܝܐ ܕܚܫܒܚ ܓܘܪ̈ܒܐ ܘܐܝܩܘܝܬ̈ܐ ܐܚܟܝ ܝܢܐ ܩܐ ܐܢܫ̈ܐ ܚܛܝ̈ܐ ܡܣܒܒ ܚܛܝܬ̈ܐ، ܐܠܐ ܐܘܦ ܩܐ ܐܢܫ̈ܐ ܘܒܘܫ ܙܘܕܐ ܓܘܪ̈ܒܐ ܘܐܝܩܘܝܬ̈ܐ ܟܐ ܥܒܪܝ ܓܘܝܗܝ ܐܢܫ̈ܐ ܟܐܢ̈ܐ ܘܕܟܝ̈ܐ ܘܩܕܝܫ̈ܐ. ܐܡܝܪܗ ܡܪܢ ܩܐ ܬܠܡܝܕ̈ܗ: ܓܘ ܥܠܡܐ ܒܬ ܗܘܝ ܠܘܟܘܢ ܐܘܠܨܢ̈ܐ. ܝܘܚܢܢ 16 ܓܪܓܐ 33. ܘܐܘܦ ܙܐ ܦܝܫܬܐ ܝܠܗ ܐܡܝܪܬܐ ܓܘ ܡܙܡܘܪܐ: ܪܒܐ ܝܢܐ ܐܘܠܨܢ̈ܐ ܕܙܕܝܩܐ، ܘܡܢ ܟܠܝܗܝ ܟܐ ܦܨܝ ܠܗ ܡܪܝܐ. ܡܙܡܘܪܐ 34 ܓܪܓܐ ܕ19. ܐܠܗܐ ܐܝܟ ܒܒܐ ܡܪܚܡܢܐ ܗܝܟ ܠܐ ܫܒܩ ܠܗܘܢ ܒܢܘܢ̈ܗ، ܘܐܝܡܢ ܕܒܪܢܫܐ ܟܐ ܢܦܠ ܓܘ ܓܘܪ̈ܒܐ، ܠܐ ܝܠܗ ܩܕ ܐܠܗܐ ܡܘܢܫܝܗ ܝܠܗ ܝܢ ܠܐ ܡܚܒ ܠܗ. ܠܐ. ܐܠܗܐ ܟܐ ܫܒܩ ܒܪܢܫܐ ܕܢܦܠ ܓܘ ܓܘܪܒܐ ܩܐ ܝܘܬܪܢܐ ܕܓܢܗ، ܘܟܐ ܗܘܐ ܥܡܗ ܓܘ ܓܘܪܒܐ، ܟܐ ܡܗܝܪ ܠܗ ܘܣܢܕ ܠܗ ܘܟܐ ܢܛܪ ܠܗ ܒܝܡܝܢܗ ܚܝܠܢܬܐ. ܡܪܝܐ ܫܒܩ ܠܗ ܕܕܢܝܐܝܠ ܦܐܫ ܕܪܝܐ ܓܘ ܓܘܒܐ ܕܐܪ̈ܝܘܬܐ، ܐܝܢܐ ܗܪ ܒܗܝ ܥܕܢܐ ܠܐ ܫܒܩ ܠܗ ܕܐܪ̈ܝܘܬܐ ܕܦܪܦܣܝ ܠܗ، ܘܦܠܛ ܠܗ ܕܢܝܐܝܠ ܡܢ ܓܘ ܓܘܒܐ ܒܣܠܡܬܘܬܐ. ܟܕ ܒܐܡܪܐ: ܐܠܗܝ ܫܘܕܪܗ ܡܠܐܟܗ ܘܟܡ ܠܗ ܦܘܡܐ ܕܐܪ̈ܝܘܬܐ. ܩܪܝܬܘܢ ܠܗ ܓܘ ܕܢܝܐܝܠ ܩܦܠܐܘܢ 6 ܓܪܓܐ ܕ22. ܐܠܗܐ ܫܒܩ ܠܗ ܐܢܝ ܬܠܬܐ ܝܠ̈ܐ ܕܦܝܫܝ ܕܪܝܐ ܓܘ ܐܬܘܢܐ ܕܢܘܪܐ، ܐܝܢܐ ܠܐ ܡܗܘܟܡ ܠܗ ܢܘܪܐ ܒܓܘܫܡܝܗܝ، ܘܡܣܬܐ ܕܪܫܝܗܝ ܠܐ ܚܪܚ ܠܗ، ܘܫܠܘܪܝܗܝ ܠܐ ܚܠܦ ܠܗܘܢ، ܘܪܝܚܐ ܕܢܘܪܐ ܠܐ ܥܒܪܗ ܒܝܗܝ. ܕܢܝܐܝܠ 3:27. ܘܡܪܝܐ ܗܪ ܒܗܝ ܥܕܢܐ ܒܚܕܪܐ ܝܗܘܐ ܥܡܝܗܝ ܓܘ ܐܬܘܢܐ ܕܢܘܪܐ. ܒܐܡܪܐ ܝܠܗ ܕܘܝܕ ܢܒܝܐ: ܐܢ ܡܪܝܐ ܠܐ ܗܘܝ ܗܘܐ ܕܗܘܐ ܠܗ ܩܬܢ، ܟܕ ܩܡ ܠܗܘܢ ܥܠܢ ܐܢܫ̈ܐ، ܗܝܓܗ ܚܝ̈ܐ ܒܬ ܒܠܥܝ ܗܘܘ ܠܢ ܒܚܡܬܐ ܕܟܪܒܝܗܝ ܥܠܢ. ܒܪܝܟܐ ܝܠܗ ܡܪܝܐ ܕܠܐ ܩܡ ܝܗܒܠ ܠܢ ܟܠܩܬܐ ܠܟܟ̈ܐ. ܓܢܢ ܐܝܟ ܛܝܪܐ ܚܠܨ ܠܗ ܡܢ ܢܫܒܐ ܕܨܝܕ̈ܐ، ܢܫܒܐ ܩܛܥ ܠܗ ܘܐܚܢܢ ܚܠܨ ܠܢ. ܡܙܡܘܪܐ ܕ124. ܒܠܟܐ ܒܠܟܐ ܐܠܗܐ ܒܬ ܫܒܩ ܕܚܝܠܐ ܕܒܝܫܬܐ ܟܠܐ ܕܪܩܘܒܠܢ. ܐܝܢܐ ܗܪ ܒܗܝ ܥܕܢܐ ܟܐ ܦܩܕ ܠܚܝܠܘ̈ܬܐ ܕܫܡܝܐ ܕܟܠܝ ܥܡܢ ܘܢܛܪܝ ܠܢ، ܘܐܚܢܢ ܒܙܡܪܐ ܥܡ ܐܠܝܫܥ ܢܒܝܐ ܘܒܐܡܪܐ: ܪܒܐ ܝܢܐ ܐܢܝ ܕܝܢܐ ܥܡܢ ܡܢ ܕܐܢܝ ܕܝܢܐ ܥܡܝܗܝ. 2 ܡܠܟ̈ܐ 6 ܓܪܓܐ ܕ16. ܒܐܡܪܐ ܝܠܗ ܡܪܝܐ ܩܐ ܟܠ ܚܕ ܡܢܢ: ܠܐ ܙܕܥܬ ܡܢ ܙܕܘܥܬܐ ܕܠܝܠܐ، ܡܢ ܓܪܐ ܕܦܪܚ ܒܐܝܡܡܐ، ܟܕ ܢܦܠܝ ܡܢ ܕܦܢܘܟ ܐܠܦܐ ܘܪܒܘܬ̈ܐ ܡܢ ܝܡܝܢܘܟ، ܠܟܣܠܘܟ ܠܐ ܩܪܒܢ. ܡܙܡܘܪܐ ܕ91 ܓܪܓܐ ܕ5 ܘ7. ܡܘܚܒ̈ܝ، ܡܢ ܩܕܡ ܕܗܡܙܡܢ ܒܘܬ ܓܘܪܒܐ ܕܡܪܢ ܒܪܫ ܛܘܪܐ، ܡܚܘܒܐ ܝܘܢ ܕܡܩܪܒܢ ܩܬܘܟܘܢ ܚܕܟܡܐ ܡܘܕܥܢܘܝܬ̈ܐ ܪܒܐ ܐܢܢܩܝ̈ܐ. ܓܘܪܒܐ ܕܡܫܝܚܐ ܒܪܫ ܛܘܪܐ ܠܐ ܝܗܘܐ ܐܚܟܝ ܐܢܝ ܬܠܬܐ ܓܘܪ̈ܒܐ ܕܩܘܡ ܠܗܘܢ ܒܚܘܬܡܐ ܕ40 ܝܘܡܢ̈ܐ. ܒܐܡܪܐ ܝܠܗ ܠܘܩܐ ܐܘܢܓܠܣܛܐ ܒܘܬ ܡܪܢ، ܟܕ ܡܠܝܐ ܡܢ ܪܘܚܐ ܕܩܘܕܫܐ، 40 ܝܘܡܢ̈ܐ ܦܝܫܐ ܝܗܘܐ ܓܘܪܒܐ ܡܢ ܣܛܢܐ. ܩܪܝܬܘܢ ܠܗ ܓܘ ܠܘܩܐ ܩܦܠܐܘܢ 4 ܓܪܓܐ ܕ1 ܠ2. ܘܐܢܝ ܓܘܪ̈ܒܐ ܠܐ ܦܝܫ ܠܗܘܢ ܡܘܕܟܪܐ، ܣܒܒ ܡܢ ܒܬܪ ܬܡܡܬܝܗܝ ܡܩܘܪܒܢܗ ܡܓܪܒܢܐ ܒܬܠܬܐ ܓܘܪ̈ܒܐ. ܘܡܢ ܒܬܪ ܕܐܢܝ ܬܠܬܐ ܓܘܪ̈ܒܐ، ܠܐ ܩܡ ܫܒܩ ܠܗ ܣܛܢܐ ܕܠܐ ܡܓܪܒܬܐ. ܣܒܒ ܡܪܝ ܠܘܩܐ ܒܐܡܪܐ ܝܠܗ: ܘܟܕ ܬܘܡܡ ܠܗ ܣܛܢܐ ܟܠ ܓܘܪܒܗ، ܦܪܩ ܠܗ ܡܢ ܟܣܠܗ ܗܠ ܩܐ ܚܕ ܙܒܢܐ. ܩܪܝܬܘܢ ܠܗ ܓܘ ܠܘܩܐ 4 ܓܪܓܐ ܕ13. ܡܘܕܝ ܝܠܗ ܡܥܢܝܐ ܕܩܡ ܫܒܩ ܠܗ ܩܐ ܗܠ ܚܕ ܙܒܢܐ؟ ܝܥܢܝ ܕܥܪܗ ܣܛܢܐ ܡܢܕܪܫ ܠܡܓܪܘܒܐ ܠܡܫܝܚܐ. ܩܐ ܛܘܦܣܐ، ܐܝܡܢ ܕܡܪܢ ܗܡܙܘܡܐ ܝܗܘܐ ܒܘܬ ܨܠܒܬܗ ܡܢ ܒܬܪ ܚܕܟܡܐ ܝܘܡܢ̈ܐ، ܩܘܪܒܢܗ ܠܟܣܠܗ ܫܡܥܘܢ ܟܐܦܐ ܘܐܡܝܪܗ: ܚܣ ܠܝ ܡܢܘܟ ܝܐ ܡܪܝ، ܠܐ ܗܘܝܐ ܠܘܟ ܐܗܐ. ܡܓܘܘܒ ܠܗ ܘܐܡܝܪܗ ܐܠܗ ܡܪܢ: ܚܘܫ ܠܘܟ ܠܒܬܪܝ ܣܛܢܐ، ܬܘܪܩܠܐ ܝܘܬ ܐܠܝ. ܩܪܝܬܘܢ ܠܗ ܓܘ ܡܬܝ 16 ܓܪܓܐ ܕ21 ܠ23. ܠܐܟܐ ܣܛܢܐ ܡܘܩܪܒ ܠܗ ܓܘܪܒܐ ܥܠ ܠܫܢܐ ܕܫܡܥܘܢ ܟܐܦܐ، ܘܓܘܪܒܐ ܝܗܘܐ ܩܕ ܡܪܢ ܫܒܩ ܗܘܐ ܠܨܠܝܒܐ. ܗܕܟܐ ܡܢܕܪܫ ܕܥܪܗ ܣܛܢܐ ܠܡܩܪܘܒܐ ܗܪ ܗܘ ܓܘܪܒܐ ܒܥܕܢܐ ܕܨܠܒܬܐ، ܘܐܡܝܪܗ ܥܠ ܠܫܢܐ ܕܓܠܠܝ ܕܡܢ ܣܡܠܐ: ܐܢ ܐܢܬ ܝܘܬ ܡܫܝܚܐ، ܦܨܝ ܓܢܘܟ ܘܐܠܢ. ܩܪܝܬܘܢ ܠܗ ܓܘ ܠܘܩܐ 23 ܓܪܓܐ ܕ39. ܘܗܪ ܗܘ ܓܘܪܒܐ ܥܠ ܠܫܢܐ ܕܥܒܪܢܐ ܕܒܥܒܪܐ ܝܗܘܐ ܡܢ ܬܡܐ، ܕܒܐܡܪܐ ܝܗܘܐ: ܦܨܝ ܓܢܘܟ ܘܨܠܝ ܡܢ ܙܩܝܦܐ. ܡܫܝܚܐ ܡܠܟܐ ܕܝܣܪܝܠ ܨܠܐ ܐܕܝܐ ܡܢ ܙܩܝܦܐ ܕܚܙܚ ܘܗܡܢܚ. ܩܪܝܬܘܢ ܠܗ ܓܘ ܡܪܩܘܣ ܩܦܠܐܘܢ 15 ܓܪܓܐ 30 ܘܗܠ 32. ܣܛܢܐ ܓܘܪܒ ܠܗ ܥܠ ܠܫܢܐ ܕܐܢܫ̈ܐ ܕܒܐܡܪܐ ܝܗܘܐ: ܨܠܝ ܡܢ ܙܩܝܦܐ، ܨܠܐ ܐܕܝܐ ܡܢ ܙܩܝܦܐ ܘܗܡܢܚ ܒܝܗ. ܩܪܝܬܘܢ ܠܗ ܓܘ ܡܬܝ 27 ܓܪܓܐ ܕ40 ܠ42. ܣܒܒ ܨܠܝܬܐ ܕܡܪܢ ܡܢ ܪܫ ܨܠܝܒܐ ܫܗܘܬܐ ܝܗܘܐ ܕܣܛܢܐ. ܡܪܢ ܥܒܝܪܐ ܝܠܗ ܓܘ ܓܘܪܒܐ ܡܢ ܝܘܡܐ ܕܡܘܠܕܐ. ܗܝܪܘܕܣ ܡܘܩܛܠ ܠܗ ܠܟܠܝܗܝ ܛܦܝܠ̈ܐ ܕܐܘܪܫܠܡ ܩܕ ܡܪܢ ܢܦܠ ܗܘܐ ܓܘܝܗܝ. ܘܡܥܪܩܬܐ ܕܡܪܢ ܠܡܨܪܝܢ ܘܥܝܩܘܝܬ̈ܐ ܕܩܘܒܠ ܠܗ ܬܡܐ ܟܠ ܐܝܡܢ ܕܨܢܡ̈ܐ ܢܦܠܝ ܗܘܘ ܡܩܡܗ. ܩܪܝܬܘܢ ܠܗ ܓܘ ܐܫܥܝܐ ܩܦܠܐܘܢ 19 ܓܪܓܐ ܕ1. ܓܘܪܒܐ ܕܩܘܒܠܐ ܠܗ ܡܪܢ ܓܘ ܚܝܘܬܗ، ܐܝܢܐ ܡܪܐ ܝܘܬܪܢܐ ܩܬܢ. ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܓܘܪܒܐ ܝܗܘܐ ܒܟܠ ܡܢܕܝ ܐܝܟ ܕܝܢ، ܕܠܐ ܚܛܝܬܐ. ܥܒܪ̈ܝܐ 4، ܓܪܓܐ ܕ15. ܘܡܢܕܪܫ ܒܐܡܪܐ ܝܠܗ ܫܠܝܚܐ، ܩܘܒܠ ܠܗ ܚܫܐ ܘܦܝܫܠܗ ܓܘܪܒܐ، ܟܐ ܡܨܐ ܕܗܝܪ ܠܐܢܝ ܕܦܝܫܝ ܓܘܪܒܐ. ܥܒܪ̈ܝܐ ܩܦܠܐܘܢ 2، ܓܪܓܐ ܕ18. ܡܘܚܒ̈ܝ، ܓܘܪܒܐ ܩܕܡܝܐ ܕܡܘܩܪܒ ܠܗ ܣܛܢܐ ܩܐ ܡܪܢ ܝܗܘܐ ܓܘܪܒܐ ܕܠܚܡܐ. ܣܛܢܐ ܗܝܟ ܠܐ ܣܩܕܐ ܠܗ ܠܚܕܪܐ ܒܐܪܥܐ، ܠܐܗܐ ܓܒܐ ܘܠܗܘ ܓܒܐ. ܩܪܝܬܘܢ ܠܗ ܓܘ ܐܝܘܒ ܩܦܠܐܘܢ 1 ܓܪܓܐ ܕ7، ܘܡܢܕܪܫ ܓܘ ܐܝܘܒ ܩܦܠܐܘܢ 2 ܓܪܓܐ ܕ2. ܟܐ ܚܕܪ ܣܛܢܐ ܥܠ ܐܪܥܐ ܐܝܟ ܐܟܪܐ، ܘܟܐ ܗܘܐ ܒܪܒܘܙܐ ܠܒܪܙܪܥܐ. ܟܐ ܒܪܒܙ ܒܪܙܪܥܐ ܕܒܝܫܬܐ ܘܕܚܛܝܬܐ، ܘܟܐ ܚܕܐ ܐܝܡܢ ܕܒܪܙܪܥܐ ܡܓܝܢܝ ܘܓܪܘܣܝ ܘܝܗܒܝ ܛܥܘܢܝܬ̈ܐ ܕܚܛܝܬܐ. ܟܕ ܒܚܕܪܐ ܝܗܘܐ ܥܠ ܐܪܥܐ، ܫܓܫ ܠܗ ܐܝܡܢ ܕܫܡܥ ܠܗ ܩܠܐ ܕܒܒܐ ܒܐܡܪܐ ܒܘܬ ܝܫܘܥ ܒܕܐܗܐ ܥܕܢܐ ܕܦܝܫܐ ܝܗܘܐ ܥܡܝܕܐ: ܐܗܐ ܝܠܗ ܒܪܘܢܝ ܡܘܚܒܐ ܕܒܝܗ ܒܣܡ ܠܗ ܠܝ. ܣܩܕ ܠܗ ܣܛܢܐ ܐܝܡܢ ܕܫܡܥ ܠܗ ܠܐܗܐ ܚܒܪܐ، ܘܐܡܝܪܗ ܩܐ ܓܢܗ: ܐܗܐ ܡܘܕܝ ܒܪܘܢܐ ܝܠܗ؟ ܘܡܢܕܪܫ ܒܘܫ ܙܘܕܐ ܫܓܫ ܠܗ ܣܛܢܐ ܐܝܡܢ ܕܚܙܐ ܠܗ ܠܡܫܝܚܐ ܥܠ ܛܘܪܐ ܨܝܡܐ، ܥܒܝܪܐ ܓܘ ܚܕ ܥܘܡܩܐ ܥܡܘܩܐ ܕܪܘܚܢܝܘܬܐ ܥܡ ܒܒܐ. ܣܛܢܐ ܟܐ ܣܢܐ ܚܕܝܘܬܐ ܕܕܟܝ̈ܐ ܘܨܘܡ̈ܐ. ܟܐ ܣܩܕ ܣܒܒ ܓܘ ܫܗܪܬܐ ܕܐܢܫ̈ܐ ܕܟܝ̈ܐ ܘܩܕܝܫ̈ܐ ܟܐ ܩܒܠܝ ܪܘܚܢܝܘܬܐ ܘܛܝܒܘܬܐ. ܒܘܬ ܕܐܗܐ ܡܬܘܚܡܢܗ ܣܛܢܐ ܒܗܝ ܥܕܢܐ ܩܕ ܥܒܪ ܓܘ ܚܕ ܦܠܫܐ ܚܝܠܢܐ ܥܡ ܡܪܢ. ܘܐܝܟ ܕܐܢ ܒܐܡܪܐ ܝܗܘܐ ܣܛܢܐ ܩܐ ܡܪܢ: ܩܡܘܕܝ ܒܢܘܫܘܟ ܝܬܝܒܐ ܝܘܬ ܒܪܫ ܛܘܪܐ؟ ܐܢܐ ܐܬܐ ܠܝ ܩܕ ܝܬܒܢ ܥܡܘܟ، ܐܢ ܒܥܝܬ ܦܪܣܬ ܡܠܟܘܬܘܟ. ܐܢܐ ܐܝܬܠܝ ܪܒܐ ܝܕܥܬܐ، ܐܝܬܠܝ ܪܒܐ ܢܨܝܚܬ̈ܐ، ܡܨܢ ܝܗܒܢ ܠܗܘܢ ܩܬܘܟ، ܕܝܢܐ ܡܢ ܛܥܘܢܝܬ̈ܐ ܕܐܝܠܢܐ ܕܝܕܥܬܐ. ܡܢ ܕܗܝ ܐܝܠܢܐ ܕܝܕܥܬܐ ܡܘܩܪܒ ܠܝ ܛܥܘܢܬܐ ܩܐ ܚܘܐ ܘܐܕܡ ܡܢ ܫܘܪܝܐ. ܗܕܟܐ، ܟܕ ܣܛܢܐ ܚܙܐ ܠܗ ܠܝܫܘܥ ܒܢܘܫܗ ܥܡ ܒܒܐ، ܐܡܝܪܗ ܩܐ ܓܢܗ: ܐܙܠܢ ܡܒܠܓܢܗ ܘܩܛܥܢ ܠܗܘܢ ܬܚܡܢܝܬ̈ܗ ܡܢ ܒܒܐ. ܓܪܒܢ ܡܨܠܢܗ ܡܢ ܕܪܓܐ ܕܐܠܗܝܬܐ ܠܕܪܓܐ ܕܐܪܥܢܝܬܐ، ܕܐܟܝ ܕܥܒܕ ܠܝ ܥܡ ܚܘܐ ܘܐܕܡ. ܠܐ ܫܒܩܢܗ ܕܝܬܒ ܒܢܘܫܗ ܥܡ ܒܒܐ، ܒܣ ܒܬ ܡܒܠܓܢܗ ܒܠܚܡܐ، ܘܒܬ ܡܒܠܓܢܗ ܒܡܘܠܟܢ̈ܐ ܘܫܘܒܗܪܐ ܘܚܩܪܐ ܕܐܪܥܐ. ܣܛܢܐ ܐܝܬ ܗܘܐ ܠܗ ܝܕܥܬܐ ܡܢ ܩܕܡܝܬܐ، ܕܐܟܝ ܕܡܘܓܠܛ ܠܗ ܠܚܘܐ ܘܐܕܡ ܒܐܝܠܢܐ ܫܦܝܪܬܐ ܘܒܫܗܘܬܢܬܐ، ܘܒܛܥܘܢܬܐ ܕܒܣܡܬܐ ܝܗܘܐ ܩܐ ܐܟܠܐ، ܘܒܚܩܪܐ ܕܒܝܗ ܒܬ ܗܘܝ ܗܘܘ ܐܝܟ ܐܠܗܐ. ܓܘܪܐܬ ܓܘܪܐܬ ܕܒܝܗ ܡܩܘܪܒܢܗ ܣܛܢܐ ܠܓܪܘܒܐ ܡܪܢ، ܐܝܬ ܗܘܐ ܠܗ ܬܪܝ ܗܓܬ̈ܐ. ܚܕ، ܚܙܐ ܠܗ ܠܡܪܢ ܕܐܝܬ ܗܘܐ ܠܗ ܓܘܫܡܐ ܐܢܫܝܐ ܘܫܩܝܠܐ ܗܘܐ ܨܘܪܬܐ ܘܕܘܡܝܐ ܕܪܝܓܐ. ܒܚܫܒ ܠܗ ܒܬ ܡܚܛܝ ܠܗ ܕܐܟܝ ܕܒܗܣܢܝܘܬܐ ܡܘܚܛܝ ܠܗ ܠܚܘܐ ܘܐܕܡ. ܐܝ ܕܬܪܝ، ܡܪܢ ܝܗܒܠ ܠܗ ܦܪܣܬ ܩܐ ܣܛܢܐ ܩܕ ܓܪܒ ܠܗ، ܩܕ ܠܐ ܐܡܪ ܗܘܐ ܣܛܢܐ ܩܐ ܓܢܗ، ܐܢ ܦܝܫܢ ܗܘܐ ܝܗܒܐ ܦܪܣܬ ܠܓܪܘܒܐ، ܒܬ ܓܠܒܢ ܗܘܐ ܠܗ. ܩܡ ܓܪܒ ܠܗ، ܐܦܢ ܕܣܛܢܐ ܝܕܥ ܗܘܐ ܕܐܝܬ ܗܘܐ ܠܗ ܡܪܢ ܚܝܠܐ. ܣܒܒ ܣܛܢܐ ܟܐ ܒܣܡܐ ܠܗ ܠܓܪܘܒܐ ܠܚܝܠܢ̈ܐ. ܗܘ ܡܢܕܝ ܕܬܚܡܘܢܐ ܗܘܐ ܒܝܗ ܣܛܢܐ ܝܗܘܐ ܒܪܘܢܘܬܐ ܕܡܫܝܚܐ ܩܐ ܐܠܗܐ. ܐܝ ܕܫܡܝܥ ܠܗ ܒܥܕܢܐ ܕܡܪܐ، ܐܝܡܢ ܕܐܠܗܐ ܒܒܐ ܐܡܝܪܗ: ܐܗܐ ܝܠܗ ܒܪܘܢܝ ܣܘܓܘܠ. ܘܡܢܕܪܫ ܫܡܝܥܐ ܗܘܐ ܠܐܗܐ ܗܡܙܡܬܐ ܒܝܘܡܐ ܕܡܘܠܕܐ ܕܡܪܢ، ܐܝܡܢ ܕܐܡܝܪܗ ܡܠܐܟܐ ܩܐ ܒܬܘܠܬܐ: ܪܘܚܐ ܕܩܘܕܫܐ ܒܬ ܫܪܐ ܥܠܟܝ، ܘܚܝܠܐ ܕܥܠܝܐ ܒܬ ܥܒܕ ܛܠܢܝܬܐ ܥܠܟܝ. ܣܒܒ ܐܗܐ، ܗܘ ܩܕܝܫܐ ܕܦܐܫ ܗܘܝܐ، ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. ܡܢ ܕܐܗܐ ܚܒܪܐ ܣܩܕ ܠܗ ܣܛܢܐ. ܐܝܢܐ ܐܗܐ ܫܚܕܐ ܕܡܘܠܕܐ ܦܝܫܠܗ ܡܟܘܣܝܐ ܒܬܪܝ ܡܢܕܝܢ̈ܐ. ܦܝܫܠܗ ܡܟܘܣܝܐ ܡܩܡ ܣܛܢܐ ܒܬܪܝ ܡܢܕܝܢ̈ܐ. ܚܕ، ܡܘܠܕܐ ܓܘ ܐܘܪܐ ܕܚܝܘܢ̈ܐ ܘܡܢ ܚܕܐ ܝܡܐ ܡܣܟܢܬܐ. ܬܪܝ، ܒܥܕܢܐ ܕܥܪܩܬܐ ܠܡܨܪܝܢ. ܘܠܐ ܝܗܘܐ ܡܬܩܒܠܢܬܐ ܓܘ ܬܚܡܢܝܬ̈ܐ ܕܣܛܢܐ ܕܒܪܘܢܐ ܕܐܠܗܐ ܗܘܐ ܡܣܟܢܐ ܘܒܪܐ ܓܘ ܐܘܪܐ ܘܕܥܪܩ ܠܡܨܪܝܢ. ܐܗܐ ܠܐ ܝܗܘܐ ܩܒܘܠܐ ܣܛܢܐ. ܘܣܗܕܘܬܐ ܕܦܝܫܠܗ ܝܗܒܠܬܐ ܓܘ ܥܡܕܐ ܩܕ ܝܠܗ ܒܪܘܢܐ ܕܐܠܗܐ. ܘܕܐܟܝ ܗܘܝܐ ܒܪܘܢܐ ܕܐܠܗܐ ܗܘܐ ܟܦܝܢܐ ܒܪܫ ܛܘܪܐ؟ ܟܐ ܗܘܝܐ ܕܒܪܘܢܐ ܕܐܠܗܐ ܟܦܢ؟ ܐܢܐ ܬܚܡܢܝܬ̈ܐ ܟܠܗ ܥܒܪܗ ܓܘܝܗܝ ܣܛܢܐ. ܠܐܟܐ ܣܛܢܐ ܫܓܫ ܠܗ، ܦܝܫܠܗ ܒܫܟ، ܒܥܐ ܠܗ ܕܗܘܐ ܚܛܪܓܡ ܩܕ ܐܗܐ ܝܠܗ ܒܪܘܢܐ ܕܐܠܗܐ. ܐܢ ܕܝܠܗ ܒܪܘܢܐ ܕܐܠܗܐ، ܒܣ ܓܪܓ ܦܠܚܢ ܒܩܫܝܘܬܐ ܩܕ ܠܐ ܦܐܫ ܬܘܡܡܐ ܦܘܪܩܢܐ ܥܠ ܐܝܕܬ̈ܗ. ܘܐܢ ܒܪܘܢܐ ܕܐܠܗܐ ܝܠܗ، ܕܐܟܝ ܗܘܝܐ ܕܟܦܢ؟ ܘܩܡܘܕܝ ܠܐ ܝܠܗ ܡܪܚܘܩܐ ܓܢܗ ܡܢ ܟܦܢܐ؟ ܗܕܟܐ ܓܘܪܒܐ ܩܕܡܝܐ ܝܗܘܐ ܓܘܪܒܐ ܕܠܚܡܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ ܒܘܬ ܡܫܝܚܐ، ܒܚܪܬܐ ܟܦܢܗ. ܩܪܝܬܘܢ ܠܗ ܓܘ ܠܘܩܐ 4 ܓܪܓܐ ܕ23. ܐܝܢܐ ܒܚܪܬܐ ܟܦܢܗ ܘܩܘܪܒܢܗ ܣܛܢܐ ܠܟܣܠܗ. ܟܝܢܝܬܐ ܝܠܗ ܟܠܗ ܐܢ 40 ܝܘܡܢ̈ܐ ܗܘܝ ܝܘܡܢ̈ܐ ܕܟܦܢܐ. ܐܝܢܐ ܒܚܘܬܡܐ ܐܗܐ ܟܦܢܐ ܗܪ ܠܝܬ ܠܗ ܡܣܝܒܪܢܘܬܐ. ܘܐܗܐ ܟܦܢܐ ܡܙܒܘܛܐ ܝܗܘܐ ܩܕ ܟܝܢܐ ܐܢܫܝܐ ܕܫܩܝܠܐ ܝܗܘܐ ܡܫܝܚܐ ܝܗܘܐ ܐܝܟ ܟܝܢܐ ܕܝܢ. ܣܒܒ ܟܦܢܗ ܐܝܟ ܒܪܢܫܐ. ܐܗܐ ܟܦܢܐ ܡܘܙܒܛ ܠܗ ܕܡܪܢ ܩܘܒܠܐ ܝܗܘܐ ܟܝܢܐ ܐܢܫܝܐ ܐܝܟ ܕܝܢ. ܣܒܒ ܡܪܢ ܠܐ ܝܗܘܐ ܡܦܠܘܚܐ ܠܐܠܗܘܬܗ ܩܕ ܡܢܝܚ ܗܘܐ ܐܢܫܘܬܗ. ܐܢ ܡܦܠܚ ܗܘܐ ܠܗ ܐܠܗܘܬܗ ܩܐ ܒܘܣܡܐ ܕܐܢܫܘܬܐ، ܒܣ ܠܐܟܐ ܡܪܢ ܒܚܕ ܟܝܢܐ ܝܗܘܐ. ܐܝܢܐ ܟܦܢܐ ܕܟܦܢܗ ܒܝܗ ܡܘܙܒܛ ܠܗ ܕܝܗܘܐ ܟܝܢܐ ܐܢܫܝܐ ܡܘܙܒܛ ܠܗ ܕܝܗܘܐ ܒܬܪܝ ܟܝܢ̈ܐ. ܐܠܗܘܬܗ ܠܐ ܡܟܠܝܐ ܡܢ ܐܢܫܘܬܗ ܠܟܟܚܐ ܘܓܘܢܓܪܐ ܘܟܦܢܐ ܘܨܗܘܐ. ܩܕ ܠܐ ܗܘܝܐ ܡܬܓܫܡܢܘܬܗ ܐܚܟܝ ܚܣܘܪܬܐ ܝܗܘܐ ܘܕܘܒܝܐ. ܝܥܢܝ، ܡܘܚܒ̈ܝ، ܚܙܝܡܘܢ ܥܘܡܩܐ ܕܪܘܚܢܝܘܬܐ ܓܘ ܕܐܢܐ ܚܒܪ̈ܐ. ܐܢ ܐܠܗܘܬܐ ܒܗܝ ܥܕܢܐ ܗܝܪܐ ܗܘܐ ܩܐ ܐܢܫܘܬܐ ܓܘ ܟܦܢܐ، ܒܣ ܐܢܫܘܬܐ ܕܫܩܝܠܐ ܗܘܐ ܡܫܝܚܐ ܝܗܘܐ ܚܣܘܪܬܐ. ܠܐ ܗܘܝܐ ܗܘܐ ܫܪܝܪܬܐ. ܒܘܬ ܕܐܗܐ ܐܠܗܘܬܐ ܠܐ ܗܘܝܪܐ ܩܐ ܟܦܢܐ، ܩܕ ܦܝܫܐ ܚܘܫܒܢܬܐ ܐܢܫܘܬܐ ܫܪܝܪܬܐ ܕܫܩܝܠܐ ܠܗ ܐܝܟ ܕܝܢ. ܒܘܬ ܕܐܗܐ ܐܘܦ ܥܠ ܙܩܝܦܐ ܐܡܝܪܗ ܨܗܝܐ ܝܘܢ. ܘܠܐܟܐ ܒܪܫ ܛܘܪܐ ܦܝܫܠܗ ܐܡܝܪܬܐ ܟܦܢܗ. ܐܝܢܐ ܓܘ ܨܘܡܐ ܕܫܡܥܘܢ ܟܐܦܐ، ܚܙܝܡܘܢ، ܫܡܥܘܢ ܟܐܦܐ ܐܝܡܢ ܕܨܝܡ ܠܗ ܦܝܫܠܗ ܐܡܝܪܬܐ ܒܘܬ ܕܝܗ ܘܟܦܢܗ ܘܒܥܐ ܗܘܐ ܠܐܟܠܐ. ܒܥܐ ܗܘܐ ܠܐܟܠܐ. ܩܪܝܬܘܢ ܠܗ ܓܘ ܦܪܟܣܝܣ، ܩܦܠܐܘܢ 10، ܓܪܓܐ ܕ10. ܐܝܢܐ ܒܘܬ ܡܪܢ ܠܐ ܦܝܫܠܗ ܟܬܝܒܬܐ ܕܡܫܘܒܬ ܠܗ ܠܐܟܠܐ. ܐܚܟܝ ܐܡܪܐ ܝܠܗ ܟܦܢܗ. ܠܐܟܐ ܡܩܘܪܒܢܗ ܣܛܢܐ ܠܟܣ ܡܪܢ ܘܐܡܝܪܗ ܐܠܗ: ܐܢ ܒܪܘܢܐ ܕܐܠܗܐ ܝܘܬ، ܡܘܪ ܐܢܐ ܟܐܦ̈ܐ ܗܘܝ ܠܚܡܐ. ܐܢ ܕܝܘܬ، ܓܫܩܘܢ، ܣܛܢܐ ܒܠܕ ܝܠܗ ܒܗܡܙܡܢ ܕܟܬܒܐ ܩܕܝܫܐ، ܐܡܝܪܗ ܐܢ ܕܝܘܬ، ܚܒܪܐ ܝܠܗ ܡܠܝܐ ܕܘܒܪܘܬܐ ܘܫܟܘܬܐ. ܣܒܒ ܣܛܢܐ ܒܫܟ ܝܠܗ ܒܐܗܐ ܒܪܘܢܘܬܐ، ܘܐܗܐ ܫܪܪܐ ܝܠܗ. ܘܝܢ ܒܥܐ ܕܪܐ ܫܟܘܬܐ ܓܘ ܠܒܐ ܕܡܪܢ، ܐܝܟ ܚܕ ܒܪܢܫܐ ܒܥܐ ܕܪܐ ܗܘܐ ܫܟܘܬܐ ܓܘ ܠܒܐ ܕܡܪܢ، ܐܢ ܕܝܘܬ، ܚܫܝܒܐ ܗܘܐ ܡܪܢ ܒܬ ܥܒܪ ܗܘܐ ܓܘ ܫܟܘܬܐ. ܒܐܡܪܐ ܝܠܗ ܣܛܢܐ ܓܘ ܠܒܗ، ܓܢܗ ܩܐ ܓܢܗ ܬܚܡܘܢܐ ܝܠܗ ܒܗܝ ܥܕܢܐ، ܒܐܡܪܐ ܝܠܗ: ܐܝܟܐ ܝܠܗ ܚܘܒܐ ܕܒܒܐ؟ ܕܐܟܝ ܫܒܩ ܠܗ ܒܪܘܢܗ ܓܘ ܟܦܢܐ ܘܒܢܘܫܗ ܒܪܫ ܛܘܪܐ؟ ܘܐܝܟܐ ܝܠܗ ܫܘܠܛܢܐ ܕܒܪܘܢܐ؟ ܐܢ ܕܝܠܗ ܒܪܘܢܐ ܕܐܠܗܐ، ܐܝܟܐ ܝܠܗ ܫܘܠܛܢܐ ܕܝܗ؟ ܩܡܘ ܐܠܗܐ ܫܒܩ ܠܗ ܟܦܝܢܐ ܒܪܫ ܛܘܪܐ؟ ܚܙܝܡܘܢ ܫܟܘܝܬ̈ܐ ܓܪܘܒܐ ܝܗܘܐ ܣܛܢܐ ܕܪܝܐ ܓܘ ܠܒܐ ܕܡܪܢ، ܗܪ ܐܝܟ ܕܐܕܝܘܡ ܕܪܐ ܫܟܘܬܐ ܓܘ ܠܒܐ ܕܪܒܐ ܐܢܫ̈ܐ، ܐܦܢ ܕܡܗܘܡܢ̈ܐ ܝܢܐ. ܚܕܟܡܐ ܦܝܫܐ ܫܟܘܬܐ ܒܘܫ ܙܘܕܐ ܓܪܒ ܕܪܐ ܐܘܦ ܓܘ ܠܒܐ ܕܐܢܝ ܕܫܩܝܠܐ ܝܢܐ ܕܪܓܐ ܓܘ ܥܕܬܐ. ܒܐܡܪܐ ܝܠܗ ܣܛܢܐ: ܩܡܘ ܠܐ ܡܨܐ ܐܗܐ ܒܪܘܢܐ ܕܐܠܗܐ ܕܫܚܠܦ ܟܐܦ̈ܐ ܠܠܚܡܐ ܘܐܟܠ؟ ܫܟܘܬܐ ܘܕܘܒܪܘܬܐ ܝܢܐ ܐܢ ܬܪܝ ܐܣܒܒ̈ܐ ܚܝܠܢ̈ܐ ܕܟܐ ܡܦܠܚ ܠܗܘܢ ܣܛܢܐ. ܗܕܟܐ ܥܒܕ ܗܘܐ ܠܗ ܐܘܦ ܥܡ ܐܒܗ̈ܢ ܩܕܡܝ̈ܐ ܚܘܐ ܘܐܕܡ، ܕܪܝܐ ܠܗ ܓܘ ܫܟܘܬܐ ܘܕܘܒܪܘܬܐ، ܗܠ ܕܡܘܚܛܝܐ ܠܗ. ܐܡܝܪܗ ܩܐܠܝܗܝ ܣܛܢܐ، ܩܐ ܚܘܐ ܘܐܕܡ: ܐܢ ܐܠܗܐ ܟܐ ܡܚܒ ܠܘܟܘܢ، ܩܡܘܕܝ ܡܟܠܘܝܘܟܘܢ ܝܠܗ ܡܢ ܝܕܥܬܐ ܕܛܒܬܐ ܘܒܝܫܬܐ؟ ܡܓܕ ܝܠܗ ܕܐܡܝܪܗ ܐܠܗܐ؟ ܚܙܝܡܘܢ، ܡܓܕ ܝܠܗ ܕܐܡܝܪܗ ܐܠܗܐ؟ ܩܪܝܬܘܢ ܠܗ ܓܘ ܒܪܝܬܐ 3 ܓܪܓܐ ܕ1، ܒܕܪܝܐ ܝܗܘܐ ܫܟܘܬܐ ܓܘ ܠܒܐ ܕܚܘܐ ܘܐܕܡ. ܘܡܢ ܓܒܐ ܕܡܘܬܐ، ܒܐܡܪܐ ܝܠܗ ܩܐܠܝܗܝ ܣܛܢܐ، ܠܐ ܡܝܬܝܬܘܢ. ܟܠܗ ܗܡܙܡܬܐ ܕܣܛܢܐ ܝܗܘܐ ܕܪܝܬܐ ܕܫܟܘܬܐ. ܘܕܘܒܪܘܬܐ ܕܪܝ ܠܗ ܣܛܢܐ ܟܐ ܦܠܚܐ ܕܪܩܘܒܠ ܗܝܡܢܘܬܐ. ܘܣܛܢܐ ܟܠܢ ܝܕܥܚ ܝܠܗ ܕܪܩܘܒܠ ܗܝܡܢܘܬܐ. ܥܠ ܛܘܪܐ ܕܓܘܪܒܐ ܐܡܝܪܗ ܣܛܢܐ ܩܐ ܡܪܢ ܘܗܘ ܨܝܡܐ ܘܟܦܝܢܐ: ܐܢ ܒܪܘܢܐ ܕܐܠܗܐ ܝܘܬ، ܡܘܪ ܗܘܝ ܐܢܐ ܟܐܦ̈ܐ ܠܚܡܐ. ܡܪܢ ܡܨܐ ܗܘܐ، ܐܝܢܐ ܠܐ ܥܒܕ ܠܗ ܐܝܟ ܕܒܥܐ. ܡܨܐ ܗܘܐ ܠܫܚܠܘܦܐ ܟܐܦ̈ܐ ܠܠܚܡܐ. ܡܨܐ ܗܘܐ ܕܝܗܒܠ ܗܘܐ ܠܚܡܐ ܕܠܐ ܟܐܦ̈ܐ. ܕܐܟܝ ܕܥܒܝܕ ܠܗ ܓܘ ܢܝܫܢܩܐ ܕܡܣܒܥܬܐ ܕܪܒܐ. ܡܨܝ ܠܗ ܕܒܪܐ ܠܚܡܐ ܘܡܘܣܒܥ ܠܗ ܠ5000، ܘܡܢܝܗܝ ܦܝܫ ܠܗܘܢ ܙܝܕܐ ܘܡܠܝܐ 12 ܣܠܐ ܠܚܡܐ. ܒܩܪܝܬܘܢ ܠܗ ܓܘ ܡܪܩܘܣ ܩܦܠܐܘܢ 6، ܓܪܓܐ 35 ܠ44. ܘܡܢܕܪܫ ܡܘܣܒܥ ܠܗ ܡܪܢ ܠܟܢܫܐ ܡܢ ܫܒܥܐ ܠܚܡ̈ܐ. ܩܪܝܬܘܢ ܠܗ ܓܘ ܡܪܩܘܣ 8 ܓܪܓܐ 2 ܠ9. ܐܗܐ ܥܒܝܕܐ ܠܗ ܒܘܬ ܚܛܪ ܕܐܚܪ̈ܢܐ ܘܠܐ ܕܓܢܗ. ܘܢܝܫܐ ܝܗܘܐ ܡܪܚܘܡܐ ܥܠ ܟܢܫܐ ܒܗܝ ܥܕܢܐ. ܒܣ ܩܡܘܕܝ ܡܪܢ ܠܐ ܡܫܘܚܠܦ ܠܗ ܟܐܦ̈ܐ ܠܠܚܡܐ؟ ܒܘܬ ܬܪܝ ܗܓܬ̈ܐ. ܚܕ، ܣܒܒ ܠܐ ܒܥܐ ܗܘܐ ܠܡܦܠܘܚܐ ܐܠܗܘܬܗ ܩܐ ܚܛܪ ܐܢܫܘܬܐ. ܐܝܟ ܕܐܡܝܪܢ ܡܢ ܫܘܪܝܐ، ܩܘܒܠܐ ܝܗܘܐ ܟܝܢܐ ܕܐܢܫܘܬܐ ܐܝܟ ܕܝܢ. ܬܪܝ، ܠܐ ܝܗܘܐ ܚܫܚܬܐ ܐܝܟ ܒܪܘܢܐ ܕܐܠܗܐ ܕܡܨܝܬ ܗܘܐ ܠܪܥܝܐ ܕܣܛܢܐ، ܕܐܟܝ ܕܥܒܝܕ ܠܗܘܢ ܚܘܐ ܘܐܕܡ ܡܢ ܩܕܡܝܬܐ. ܣܛܢܐ ܗܝܟ ܠܝܬ ܠܗ ܚܝܠ ܨܦܝܝ ܘܪ̈ܚܡܐ ܓܘ ܟܠ ܪܥܝܐ ܕܟܐ ܝܗܒܠ ܠܗ ܩܐ ܒܪܢܫܐ. ܗܘ ܠܐ ܛܠܒ، ܗܘ ܠܐ ܝܗܘܐ ܒܛܠܒܐ ܡܢ ܡܪܢ ܫܚܠܦ ܗܘܐ ܠܗܘܢ ܟܐܦ̈ܐ ܠܠܚܡܐ، ܕܝܗܘܐ ܒܩܝܕܐ ܠܒܗ ܠܡܪܢ ܕܝܗܘܐ ܒܚܙܝܐ ܟܦܝܢܐ. ܐܝܢܐ ܒܝܕܥܝܐ ܝܗܘܐ ܕܝܐ ܪܒ، ܐܗܐ ܡܓܕ ܒܪܘܢܐ ܕܐܠܗܐ ܝܠܗ، ܒܥܐ ܝܕܥ ܗܘܐ ܒܫܚܠܦܬܐ ܕܟܐܦ̈ܐ ܠܠܚܡܐ، ܐܢ ܒܪܘܢܐ ܕܐܠܗܐ ܝܠܗ ܝܢ ܠܐ. ܘܗܪ ܒܗܝ ܥܕܢܐ ܕܪܝܐ ܗܘܐ ܫܟܘܬܐ ܓܘ ܠܒܐ ܕܡܪܢ ܐܝܟ ܒܪܢܫܐ. ܠܐ ܩܕ ܗܡܢ ܗܘܐ ܒܝܗ، ܐܠܐ ܩܕ ܒܘܫ ܙܘܕܐ ܥܒܕ ܗܘܐ ܩܪܒܐ ܕܪܩܘܒܠ ܫܠܝܚܘܬܐ ܕܦܘܪܩܢܐ ܕܒܘܬ ܕܝܗ ܐܬܝܐ ܝܗܘܐ ܡܪܢ. ܘܐܝܟ ܕܐܢ ܒܐܡܪܐ ܝܗܘܐ ܩܐ ܡܪܢ، ܐܢܬ ܠܐ ܒܥܝܬ ܡܦܠܚܬ ܠܚܡܐ ܩܐ ܓܢܘܟ ܩܕ ܣܒܥܬ. ܨܦܝܝ ܒܥܒܕܐ ܝܘܬ. ܐܝܢܐ ܟܡܐ ܗܣܢܝܝ ܝܠܗ ܐܢ ܡܙܝܕܬ ܠܚܡܐ ܩܐ ܥܠܡܐ، ܒܗܣܢܝܘܬܐ ܒܬ ܦܪܣܬ ܠܗ ܡܠܟܘܬܐ ܕܐܠܗܐ. ܐܚܟܝ ܡܘܪ ܐܢܝ ܟܐܦ̈ܐ ܗܘܝ ܠܚܡܐ، ܣܒܒ ܟܠܗ ܥܠܡܐ ܣܢܝܩܐ ܝܠܗ ܠܠܚܡܐ. ܟܠܗ ܥܠܡܐ ܒܪܚܛܐ ܝܠܗ ܒܬܪ ܚܕ ܩܛܥܐ ܙܥܘܪܐ ܕܠܚܡܐ. ܘܐܢ ܫܚܠܦܬ ܟܐܦ̈ܐ ܠܠܚܡܐ، ܒܬ ܗܘܬ ܡܗܕܝܢܐ، ܘܒܬ ܬܡܡܬ ܠܣܢܝܩܘܝܬ̈ܐ ܕܒܢܝ̈ܢܫܐ. ܟܕ ܡܣܒܥܬ ܠܒܢܝ̈ܢܫܐ، ܒܬ ܚܕܪܝ ܠܘܟ، ܘܒܐܗܐ ܒܟܠ ܗܣܢܝܘܬܐ ܒܬ ܦܪܣܬ ܠܗ ܫܠܝܚܘܬܘܟ. ܐܝܢܐ ܡܪܢ ܠܐ ܝܗܘܐ ܒܣܡܐ ܒܐܘܪܚܐ ܗܣܢܝ ܦܪܣ ܗܘܐ ܠܗ ܡܠܟܘܬܐ، ܣܒܒ ܐܬܝܐ ܝܗܘܐ ܠܡܫܚܘܕܐ ܒܘܬ ܡܠܟܘܬܐ ܪܘܚܢܝܬܐ. ܘܐܘܪܚܗ ܝܠܗ ܐܘܪܚܐ ܪܘܚܢܝܬܐ. ܘܦܘܠܚܢܗ، ܦܘܠܚܢܐ ܝܢܐ ܪܘܚܢܝܐ. ܟܠܗ ܐܘܪ̈ܚܬܐ ܕܡܠܟܘܬܐ ܪܘܚܢܝܬܐ ܠܐ ܝܢܐ ܐܘܪܚܐ ܕܠܚܡܐ، ܐܠܐ ܐܘܪܚܐ ܝܠܗ ܕܟܠ ܗܡܙܡܬܐ ܕܦܠܛܐ ܡܢ ܦܘܡܐ ܕܐܠܗܐ. ܡܪܢ ܠܐ ܐܬܐ ܠܗ ܩܕ ܡܣܒܥ ܠܒܪܢܫܐ، ܠܐ ܐܬܐ ܠܗ ܩܕ ܡܠܝ ܗܘܐ ܠܗܘܢ ܟܣܬ̈ܐ ܕܒܪܢܫܐ ܡܢ ܠܚܡܐ، ܐܝܢܐ ܐܬܐ ܠܗ ܩܕ ܡܠܝ ܗܘܐ ܠܒܘ̈ܬܐ ܒܕܟܝܘܬܐ، ܪ̈ܘܚܬܐ ܩܪܒܢ ܗܘܐ ܠܗܘܢ ܠܐܠܗܐ. ܟܐ ܝܕܥ ܒܪܢܫܐ ܣܢܝܩܐ ܝܠܗ ܠܠܚܡܐ، ܒܬ ܝܗܒܠ ܠܗܘܢ. ܐܝܢܐ ܠܐ ܥܒܕ ܠܗ ܐܗܐ ܠܚܡܐ ܕܗܘܐ ܢܝܫܐ ܕܒܪܢܫܐ ܐܚܟܝ ܠܡܐܟܘܠܬܐ ܘܠܠܚܡܐ. ܒܐܡܪܐ ܝܠܗ ܩܬܝܗܝ ܡܪܢ، ܒܐܡܪܐ ܝܠܗ ܩܐ ܟܠܢ: ܒܥܝܡܘܢ ܩܕܡܝܬܐ ܡܠܟܘܬܐ ܕܐܠܗܐ ܘܙܕܝܩܘܬܗ، ܗܝܓܗ ܟܠܗ ܐܢܝ ܒܬ ܦܝܫܝ ܡܘܙܝܕܐ ܐܠܘܟܘܢ. ܡܬܝ 6 ܓܪܓܐ 33. ܒܘܬ ܕܐܗܐ ܐܡܝܪܗ ܡܪܢ ܡܢܕܪܫ: ܠܐ ܐܟܠܝܬܘܢ ܚܡ ܡܘܕܝ ܒܬ ܐܟܠܝܬܘܢ ܘܡܘܕܝ ܒܬ ܫܬܝܬܘܢ. ܠܐ ܝܠܗ ܓܢܐ ܙܘܕܐ ܡܢ ܡܐܟܘܠܬܐ؟ ܡܬܝ 6 ܓܪܓܐ ܕ25. ܒܐܡܪܐ ܝܠܗ ܡܢܕܪܫ ܡܪܢ: ܒܒܘܟܘܢ ܕܒܫܡܝܐ ܟܐ ܝܕܥ ܕܐܠܘܟܘܢ ܠܙܡ ܝܢܐ ܟܠܗ ܐܢܐ. ܩܪܝܬܘܢ ܠܗ ܓܘ ܡܬܝ 6 ܓܪܓܐ ܕ32. ܘܡܢܕܪܫ ܦܝܫܬܐ ܝܠܗ ܟܬܝܒܬܐ: ܠܐ ܦܠܚܝܬܘܢ ܠܡܐܟܘܠܬܐ ܕܬܠܩܐ، ܐܠܐ ܡܐܟܘܠܬܐ ܕܦܝܫܐ ܠܚܝ̈ܐ ܕܠܐܒܕ. ܝܘܚܢܢ 6 ܓܪܓܐ ܕ27. ܐܢ ܡܪܢ ܡܦܠܚ ܗܘܐ ܐܠܗܘܬܗ ܩܕ ܦܪܩ ܗܘܐ ܡܢ ܓܘܢܓܪܐ ܕܟܦܢܐ، ܣܛܢܐ ܒܬ ܛܠܒ ܗܘܐ ܡܢܗ ܡܢܕܪܫ ܕܡܦܠܚ ܗܘܐ ܐܠܗܘܬܐ ܩܕ ܦܪܩ ܗܘܐ ܡܢ ܨܠܘܬܐ ܕܥܠ ܙܩܝܦܐ. ܐܝܢܐ ܡܪܢ ܡܢ ܫܘܪܝܐ ܝܕܥ ܗܘܐ ܕܠܐ ܡܦܠܚ ܗܘܐ ܐܠܗܘܬܗ ܩܐ ܚܛܪ ܢܝܚܐ ܕܐܢܫܘܬܗ، ܠܐ ܥܠ ܛܘܪܐ ܕܓܘܪܒܐ ܘܠܐ ܥܠ ܨܠܝܒܐ ܘܠܐ ܓܘ ܟܠܗ ܥܕܢܬܐ ܕܡܬܓܫܡܢܘܬܐ ܕܥܠ ܐܪܥܐ. ܠܐ ܡܘܦܠܚ ܠܗ ܚܝܠܐ ܕܐܠܗܘܬܐ ܩܐ ܢܝܚܐ ܕܐܢܫܘܬܗ. ܒܘܬ ܕܐܗܐ ܒܬ ܩܪܚ ܓܘ ܟܬܒܐ ܒܐܡܪܐ ܝܠܗ: ܟܦܢܗ ܘܨܗܝܠܗ ܘܟܟܚܠܗ ܘܕܡܟܠܗ ܘܝܕܥܬܗ ܗܘܐ ܠܗ ܐܝܟ ܫܫܠܬܐ ܕܕܒܐ. ܣܛܢܐ ܒܥܐ ܗܘܐ ܠܡܦܠܘܚܐ ܠܚܡܐ ܩܐ ܦܪܣܬܐ ܕܗܝܡܢܘܬܐ. ܒܥܐ ܗܘܐ ܕܡܠܒܫ ܗܘܐ ܠܡܠܘܐܐ ܠܒܫܬܐ ܪܘܚܢܝܬܐ ܩܐ ܩܢܝܬܐ ܕܒܪܢܫܐ ܘܦܪܣܬܐ ܕܡܠܟܘܬܐ. ܡܘܚܒ̈ܝ، ܐܢܝ ܕܩܒܠܝ ܠܗܝܡܢܘܬܐ ܒܐܘܪܚܐ ܕܠܚܡܐ ܝܢ ܒܐܘܪܚܐ ܕܡܐܟܘܠܬܐ، ܕܠܐ ܫܟ ܐܝܡܢ ܦܪܩ ܠܚܡܐ ܘܟܦܢܝ، ܒܬ ܫܒܩܝ ܠܗܝܡܢܘܬܐ ܒܘܬ ܚܛܪ ܕܡܣܒܥܬܐ ܕܟܦܢܐ، ܐܢ ܒܟܠ ܐܘܪܚܐ ܕܗܘܝܐ. ܐܡܝܪܗ ܡܪܢ ܩܐ ܣܛܢܐ: ܟܬܝܒܬܐ ܝܠܗ، ܠܐ ܗܪ ܒܠܚܡܐ ܒܬ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܬܐ ܕܦܠܛܐ ܡܢ ܦܘܡܐ ܕܐܠܗܐ. ܩܪܝܬܘܢ ܠܗ ܓܘ ܡܬܝ 4 ܓܪܓܐ ܕ4. ܠܐ ܐܡܝܪܗ ܡܪܢ ܩܐ ܣܛܢܐ: ܡܘܕܝ ܝܠܗ ܢܝܫܐ ܕܒܘܩܪܘܟ؟ ܒܫܟܝ ܝܘܬ؟ ܩܡܘܕܝ ܣܢܝܩܐ ܝܘܬ ܠܢܝܫܢܩܐ؟ ܟܕ ܐܢܬ ܚܙܐ ܠܘܟ ܢܝܫܢܩܐ ܒܥܕܢܐ ܕܥܡܕܐ، ܘܫܡܥ ܠܘܟ ܣܗܕܘܬܐ ܕܒܒܐ ܘܣܗܕܘܬܐ ܕܝܘܚܢܢ. ܡܪܢ ܩܡ ܓܘܘܒ ܠܗ ܒܡܐܟܘܠܬܐ ܪܘܚܢܝܬܐ، ܕܒܝܗ ܟܐ ܚܝܝ ܪ̈ܘܚܬܐ. ܣܒܒ ܟܝܢܐ ܕܒܪܢܫܐ ܠܐ ܝܠܗ ܐܚܟܝ ܦܓܪܐ، ܐܠܐ ܦܓܪܐ ܘܪܘܚܐ. ܐܢ ܦܓܪܐ ܣܢܝܩܐ ܝܠܗ ܠܠܚܡܐ، ܪܘܚܐ ܣܢܝܩܬܐ ܝܠܗ ܩܐ ܦܘܪܩܢܗ ܠܟܠ ܗܡܙܡܬܐ ܕܦܠܛܐ ܡܢ ܦܘܡܐ ܕܐܠܗܐ. ܘܡܪܢ ܝܗܒܠܗ ܩܬܢ ܡܐܟܘܠܬܐ ܕܪܘܚܐ، ܐܝܢܝ ܕܝܠܗ ܟܬܒܐ ܩܕܝܫܐ. ܐܝܟ ܕܐܢ ܡܪܢ ܡܢܚܘܣܐ ܝܗܘܐ ܩܐ ܣܛܢܐ ܒܚܕܐ ܐܘܪܚܐ ܒܣܝܡܬܐ ܘܫܠܝܬܐ، ܐܝ ܕܝܠܗ: ܩܡܘܕܝ ܕܒܐܟܠܐ ܚܡ ܥܠ ܦܓܪܐ ܘܪܘܚܐ؟ ܩܡܘܕܝ ܕܒܐܟܠܐ ܚܡ ܒܘܬ ܦܓܪܐ ܘܠܚܡܐ، ܘܡܢܫܘܝܐ ܝܘܬ ܠܪܘܚܐ؟ ܟܕ ܐܢܬ ܪܘܚܐ ܝܘܬ. ܘܡܢ ܒܬܪ 40 ܝܘܡܢ̈ܐ ܕܨܘܡܐ ܘܚܝܝܬܐ ܕܥܡ ܒܒܐ، ܚܫܚܬܐ ܝܠܗ ܕܗܡܙܡܚ ܒܘܬ ܠܚܡܐ ܘܡܐܟܘܠܬܐ ܕܦܓܪܐ. ܝܥܢܝ ܡܪܢ ܒܐܡܪܐ ܝܠܗ ܩܐ ܣܛܢܐ: ܒܬܪ ܕܐܢܐ 40 ܝܘܡܢ̈ܐ ܨܝܡܐ ܠܝ ܥܠ ܛܘܪܐ، ܗܘܓܐ ܝܠܗ ܝܢ ܠܙܡ ܝܠܗ ܕܗܡܙܡܚ ܒܘܬ ܦܓܪܐ، ܝܢ ܓܪܓ ܗܡܙܡܚ ܘܬܚܡܢܚ ܒܘܬ ܪܘܚܐ؟ ܒܣ ܐܝܟܐ ܝܠܗ ܛܥܘܢܬܐ ܕܨܘܡܐ، ܐܢ ܐܚܢܢ ܨܝܡܚ ܐܚܟܝ ܩܐ ܡܣܒܥܬܐ ܕܦܓܪܐ؟ ܟܐ ܒܥܝܬ ܕܗܘܐ ܨܘܡܐ ܕܠܐ ܛܥܘܢܬܐ؟ ܘܗܕܟܐ ܡܘܫܬܩ ܠܗ ܠܣܛܢܐ ܘܩܡ ܡܢܚܣ ܠܗ ܘܩܡ ܡܟܠܝ ܠܗ ܒܐܘܪܚܐ ܪܘܚܢܝܬܐ. ܘܒܐܗܐ ܩܡ ܡܠܦ ܠܢ ܡܪܢ ܕܕܘܪܚ ܠܗܘܢ ܟܠܗ ܬܪ̈ܥܢܐ ܩܡ ܦܬܐ ܕܣܛܢܐ، ܓܘ ܟܠ ܡܠܘܐܐ ܠܐ ܪܘܚܢܝܐ ܕܒܥܐ ܕܪܫ ܠܗ ܥܡܢ. ܝܥܢܝ ܐܝܡܢ ܕܣܛܢܐ ܒܥܐ ܕܡܠܦ ܠܢ ܚܕܐ ܐܘܪܚܐ ܕܪܚܩܐ ܝܠܗ ܡܢ ܪܘܚܢܝܘܬܐ، ܐܦܢ ܡܪܐ ܝܘܬܪܢܐ ܝܠܗ ܩܐ ܦܓܪܐ، ܕܘܪܚ ܠܗܘܢ ܬܪ̈ܥܢܐ، ܠܐ ܡܨܝܬܚ ܐܠܗ. ܐܝܢܐ ܡܫܬܩܚ ܠܗ ܘܓܘܘܒ ܕܝܗܒܠ ܠܗ ܩܬܢ، ܘܒܘܩܪܐ ܕܝܗܒܠ ܠܗ ܩܐܠܢ، ܓܘܒܚ ܠܗ ܡܢ ܟܬܒܐ ܩܕܝܫܐ. ܘܡܪܢ ܓܘܘܒ ܠܗ ܩܐܠܗ ܡܢ ܓܘ ܣܦܪܐ ܕܬܢܝܢ ܢܡܘܣܐ، ܩܪܝܬܘܢ ܠܗ ܓܘ ܣܦܪܐ ܕܬܢܝܢ ܢܡܘܣܐ ܩܦܠܐܘܢ 8 ܓܪܓܐ ܕ3. ܡܘܚܒ̈ܝ، ܨܦܝܝ ܝܠܗ ܓܘܒܚ ܩܐ ܣܛܢܐ ܒܗܡܙܡܢ̈ܐ ܡܢ ܟܬܒܐ ܩܕܝܫܐ، ܣܒܒ ܗܡܙܡܢ ܕܐܠܗܐ ܚܝܬܐ ܝܠܗ ܘܦܠܚܢܬܐ ܝܠܗ ܘܚܪܘܦܬܐ ܝܠܗ ܒܘܫ ܡܢ ܟܠ ܣܝܦܐ ܕܬܪܝ ܦܘܡܢ̈ܐ. ܩܪܝܬܘܢ ܠܗ ܓܘ ܥܒܪ̈ܝܐ 4 ܓܪܓܐ 12. ܡܪܢ ܩܡ ܡܫܬܩ ܠܗ ܒܗܡܙܡܬܐ ܕܡܢ ܓܘ ܟܬܒܐ ܩܕܝܫܐ. ܒܘܬ ܕܐܗܐ ܐܘܦ ܣܛܢܐ ܡܓܘܪܒ ܠܗ ܒܓܘܪܒܐ ܐܚܪܢܐ، ܟܕ ܡܦܠܘܚܐ ܚܒܪ̈ܢܐ ܡܢ ܓܘ ܟܬܒܐ ܩܕܝܫܐ. ܚܙܐ ܠܗ ܕܠܐ ܡܘܢܬܝ ܠܗ ܒܓܘܪܒܐ ܩܕܡܝܐ، ܚܙܐ ܠܗ ܡܪܢ ܕܩܡ ܓܘܒ ܠܗ ܡܢ ܓܘ ܟܬܒܐ ܩܕܝܫܐ، ܓܘܪܒ ܠܗ ܓܘ ܓܘܪܒܐ ܬܪܝ ܣܛܢܐ، ܓܪܒ ܠܗ ܡܪܢ ܡܢ ܓܘ ܚܒܪ̈ܢܐ ܕܟܬܒܐ ܩܕܝܫܐ. ܓܘܪܒܐ ܕܬܪܝ ܓܘܪܒ ܠܗ ܒܝܗ ܣܛܢܐ ܩܐ ܡܪܢ، ܝܗܘܐ ܓܘ ܡܕܝܢܬܐ ܩܕܝܫܬܐ ܘܥܠ ܣܦܬܐ ܕܗܝܟܠܐ. ܐܡܝܪܗ ܐܠܗ ܣܛܢܐ: ܐܢ ܒܪܘܢܐ ܕܐܠܗܐ ܝܘܬ، ܪܦܝ ܓܢܘܟ ܠܐܘܠܬܘܟ، ܣܒܒ ܟܬܝܒܬܐ ܝܠܗ: ܠܡܠܐܟ̈ܘܗܝ ܒܬ ܦܩܕ ܥܠܘܟ، ܥܠ ܐܝܕܬܝܗܝ ܒܬ ܫܩܠܝ ܠܘܟ، ܠܐ ܗܘܝܐ ܕܡܚܬ ܒܟܐܦܐ ܐܩܠܘܟ. ܡܬܝ ܩܦܠܐܘܢ 4 ܓܪܓܐ ܕ6. ܚܙܝܡܘܢ، ܓܘ ܕܐܗܐ ܓܘܪܒܐ ܬܪܝ ܗܠܐ ܣܛܢܐ ܓܘ ܫܟܘܬܐ ܝܠܗ. ܒܐܡܪܐ ܝܠܗ: ܐܢ ܕܝܘܬ ܒܪܘܢܐ ܕܐܠܗܐ. ܒܕܐܗܐ ܚܒܪܐ ܗܠܐ ܓܘ ܫܟܘܬܐ ܝܠܗ. ܚܙܝܡܘܢ ܟܡܐ ܝܠܗ ܡܥܓܒܢܐ ܣܛܢܐ. ܣܒܒ ܟܐ ܡܨܐ ܥܒܕ ܩܪܒܐ ܘܓܪܒ ܠܒܪܢܫܐ ܒܟܠ ܕܘܟܐ ܕܝܠܗ ܒܪܢܫܐ. ܐܘܦ ܓܘ ܡܕܝܢܬܐ ܡܩܘܕܫܬܐ ܘܥܠ ܣܦܬܐ ܕܗܝܟܠܐ ܓܘܪܒ ܠܗ ܠܡܪܢ. ܡܘܚܒ̈ܝ، ܣܛܢܐ ܡܨܐ ܥܒܪ ܐܘܦ ܓܘ ܥܕܬܐ ܘܥܒܕ ܩܪܒܐ. ܐܦܢ ܐܢܫ̈ܐ ܟܐ ܐܙܠܝ ܠܥܘܡܪܐ ܠܫܩܠܐ ܒܘܪܟܬܐ، ܐܘܦ ܗܘ ܟܐ ܐܙܠ ܠܕܪܝܐ ܦܘܠܓ̈ܐ ܘܡܩܪܨܘܝܬ̈ܐ. ܒܣ ܡܘܚܒ̈ܝ، ܓܪܓ ܗܘܚ ܗܫܝܪ. ܐܘܦ ܓܘ ܕܘܟܢ̈ܐ ܘܥܕܢܬ̈ܐ ܡܩܘܕܫ̈ܐ ܟܐ ܓܪܒ ܣܛܢܐ. ܓܘ ܝܘܡܢ̈ܐ ܡܩܘܕܫ̈ܐ ܕܨܘܡܐ ܟܐ ܒܣܡܐ ܠܗ ܠܟܦܠܘܢܐ ܠܟܠ ܩܘܕܫܐ. ܘܗܙܪ ܝܠܗ ܠܓܪܘܒܐ ܒܟܠ ܥܕܢܐ. ܟܐ ܓܪܒ ܠܒܪܢܫܐ ܐܢ ܗܘܐ ܓܘ ܨܠܘܬܐ. ܒܘܬ ܕܐܗܐ ܐܝܡܢ ܕܒܪܢܫܐ ܗܘܐ ܓܘ ܨܠܘܬܐ، ܟܐ ܥܒܪܝ ܬܚܡܢܝܬ̈ܐ ܢܘܟܪ̈ܝܐ ܓܘ ܨܠܘܬܐ. ܐܗܐ ܝܠܗ ܡܢ ܣܛܢܐ. ܟܐ ܓܪܒ ܒܥܕܢܬ̈ܐ ܕܬܫܡܫܬܐ. ܚܙܝܡܘܢ، ܦܠܫ ܠܗ ܥܡ ܐܕܡ ܘܚܘܐ ܓܘ ܦܪܕܝܣܐ. ܦܠܫ ܠܗ ܥܡ ܓܠܠܝ ܕܣܡܠܐ ܘܗܘ ܠܕܦܢܐ ܕܡܫܝܚܐ. ܦܠܫ ܠܗ ܥܡ ܒܟܬܐ ܕܠܘܛ ܘܗܝ ܐܝܕܗ ܓܘ ܐܝܕܐ ܕܡܠܐܟܐ. ܡܘܩܪܒ ܠܗ ܓܘܪܒܐ ܩܐ ܐܝܘܒ ܘܗܘ ܟܠܝܐ ܩܡ ܐܠܗܐ. ܘܚܛܝܬ̈ܐ ܕܡܘܢܦܠܐ ܠܗ ܓܘܝܗܝ ܒܢܘܢ̈ܐ ܕܥܠܝ ܒܕܘܟܐ ܕܡܩܪܒܬܐ ܕܕܒܚ̈ܐ، ܘܠܟܣ ܬܪܥܐ ܕܡܫܟܢܐ ܕܙܒܢܐ. ܩܪܝܬܘܢ ܠܗ ܓܘ 1 ܫܡܘܐܝܠ ܩܦܠܐܘܢ 2 ܓܪܓܐ ܕ13 ܠ22. ܣܛܢܐ ܒܣܡ ܠܗ ܠܗ ܓܘܪܒܐ ܬܪܝ ܕܡܪܢ ܗܘܐ ܥܠ ܣܦܬܐ ܕܗܝܟܠܐ، ܘܡܘܢܗܪܐ ܠܗ ܒܚܕ ܫܟܠܐ ܫܦܝܪܐ ܩܐ ܡܪܢ. ܐܡܝܪܗ: ܪܦܝ ܓܢܘܟ ܡܢ ܣܦܬܐ ܕܗܝܟܠܐ، ܒܬ ܛܥܢܝ ܠܘܟ ܡܠܐܟ̈ܐ ܥܠ ܐܝܕܬܝܗܝ. ܘܟܠܝܗܝ ܐܢܝ ܕܓܘ ܗܝܟܠܐ، ܐܝܡܢ ܕܚܙܝ ܠܐܗܐ ܥܓܝܒܘܬܐ، ܒܬ ܒܗܬܝ ܘܒܬ ܐܡܪܝ: ܒܫܪܝܪܘܬܐ ܐܗܐ ܝܠܗ ܡܫܝܚܐ ܕܒܨܠܝܐ ܝܠܗ ܡܢ ܫܡܝܐ ܘܦܝܫܐ ܛܥܝܢܐ ܥܠ ܐܝܕܬ̈ܐ ܕܡܠܐܟ̈ܐ. ܘܗܕܟܐ ܒܬ ܗܡܢܝ ܘܒܗܣܢܝܘܬܐ ܒܬ ܦܪܣܬ ܠܗ ܡܠܟܘܬܘܟ. ܘܐܗܐ ܝܠܗ ܚܕ ܐܘܪܚܐ ܗܣܢܝ ܩܬܘܟ. ܩܡܘܕܝ ܟܐ ܚܫܒܬ ܕܥܠܡܐ ܒܬ ܗܡܢܝ ܒܗܘ ܕܦܝܫܠܗ ܝܠܝܕܐ ܓܘ ܐܘܪܐ ܕܚܝܘܢ̈ܐ؟ ܝܢ ܒܗܘ ܕܦܐܫ ܬܠܝܐ ܥܠ ܙܩܝܦܐ ܚܫܒܬ ܒܬ ܗܡܢܝ؟ ܐܢܐ ܕܘܢ ܒܝܗܒܐ ܩܬܘܟ ܐܘܪܚܐ ܗܣܢܝ. ܩܡܘܕܝ؟ ܒܬ ܚܙܬ ܚܕ ܢܣܝܗܐ ܚܟܡܬܐ ܒܘܫ ܡܢ ܕܐܗܐ؟ ܚܙܝܡܘܢ ܣܛܢܐ ܕܐܟܝ ܝܠܗ ܓܪܘܒܐ ܩܐ ܡܪܢ، ܗܪ ܗܕܟܐ ܓܪܒ ܩܐ ܟܠܢ. ܡܫܝܚܐ ܠܐ ܝܠܗ ܐܬܝܐ ܩܕ ܥܠܡܐ ܡܥܓܒܝ ܗܘܘ ܒܥܓܝܒܘܝܬ̈ܐ ܕܒܥܒܕܐ ܝܗܘܐ. ܣܒܒ ܐܬܝܐ ܝܗܘܐ ܩܕ ܕܒܚ ܗܘܐ ܓܢܗ ܒܘܬ ܚܛܪ ܚܛܝܬ̈ܐ ܕܒܢܝ̈ܢܫܐ. ܠܐ ܐܬܐ ܠܗ ܩܕ ܫܩܠ ܚܩܪܐ ܡܢ ܒܢܝ̈ܢܫܐ. ܐܬܐ ܠܗ ܩܕ ܡܕܚܠ ܠܒܘ̈ܬܐ ܕܒܢܝ̈ܢܫܐ ܘܙܪܥ ܓܘܝܗܝ ܗܝܡܢܘܬܐ. ܣܛܢܐ ܒܒܥܝܐ ܝܗܘܐ ܕܡܪܚܩ ܗܘܐ ܠܗ ܠܡܪܢ ܡܢ ܐܘܪܚܐ ܕܨܠܝܒܐ. ܒܥܐ ܕܒܢܝ̈ܢܫܐ ܚܩܪܝ ܠܡܪܢ ܘܥܓܒܝ ܒܥܓܝܒܘܝܬ̈ܐ. ܐܗܐ ܝܠܗ ܫܗܘܬܐ ܘܡܫܡܗܘܬܐ ܕܣܛܢܐ ܓܘ ܡܦܠܚܬܐ ܕܚܩܪܐ ܘܫܘܒܚܐ ܒܛܝܠܐ. ܐܝܢܐ ܡܢ ܦܘܪܩܢܐ ܟܐ ܒܣܡܐ ܠܗ ܠܣܛܢܐ ܠܡܪܚܘܩܐ ܠܟܠܗ ܒܢܝ̈ܢܫܐ، ܕܐܟܝ ܕܓܪܘܒܐ ܝܗܘܐ ܠܡܪܚܘܩܐ ܡܪܢ. ܐܝܡܢ ܕܝܗܘܕܝ̈ܐ ܛܠܒ ܠܗܘܢ ܡܢ ܡܪܢ ܢܝܫܢܩܐ، ܐܡܝܪܗ ܐܠܝܗܝ ܡܪܢ: ܐܘܓܚ ܒܝܫܬܐ ܘܓܝܪܬܐ ܢܝܫܢܩܐ ܒܒܥܝܐ ܝܠܗ، ܘܢܝܫܢܩܐ ܠܐ ܦܐܫ ܝܗܒܐ ܐܠܗ ܫܒܘܩ ܡܢ ܢܝܫܢܩܐ ܕܝܘܢܢ ܢܒܝܐ. ܩܪܝܬܘܢ ܠܗ ܓܘ ܡܬܝ 12 ܓܪܓܐ 39. ܗܕܟܐ ܠܐ ܡܘܚܒ ܠܗ ܡܪܢ ܚܩܪܐ ܕܥܠܡܐ، ܘܝܗܒܐ ܠܗ ܨܘܪܬܐ ܕܡܘܬܐ ܘܩܒܪܬܐ ܕܓܘ ܬܠܬܐ ܝܘܡܢ̈ܐ. ܣܛܢܐ ܓܘ ܓܘܪܒܐ ܕܠܚܡܐ ܐܡܝܪܗ ܩܐ ܡܪܢ: ܐܢ ܒܪܘܢܐ ܝܘܬ ܕܐܠܗܐ، ܡܘܪ ܕܗܘܝ ܐܢܐ ܟܐܦ̈ܐ ܠܚܡܐ. ܘܡܪܢ ܡܘܫܬܩ ܠܗ ܠܣܛܢܐ ܒܗܡܙܡܬܐ ܕܡܢ ܓܘ ܟܬܒܐ. ܠܐܟܐ ܣܛܢܐ ܡܫܘܚܠܦ ܠܗ ܠܐܘܪܚܐ، ܘܐܡܝܪܗ ܩܐ ܓܢܗ: ܐܢ ܕܝܘܬ ܓܘܘܒܝ ܒܗܡܙܡܬܐ ܕܐܠܗܐ، ܒܬ ܥܒܕܢ ܥܡܘܟ ܩܪܒܐ ܒܗܡܙܡܬܐ ܕܐܠܗܐ. ܠܐܟܐ ܓܪܓ ܗܘܚ ܪܥܝܫܐ ܓܘ ܚܕܟܡܐ ܡܢ ܩܪܒܐ ܪܘܚܢܝܐ، ܕܓܘܝܗܝ ܣܛܢܐ ܠܐ ܡܦܠܚ ܐܣܒܒ ܕܥܠܡܐ. ܡܘܕܝ ܝܗܘܐ ܢܝܫܐ ܕܣܛܢܐ ܡܢ ܕܐܗܐ ܓܘܪܒܐ؟ ܕܠܐ ܫܟ ܢܝܫܐ ܝܗܘܐ، ܐܢ ܡܪܢ ܐܝܟ ܒܪܢܫܐ ܪܦܝ ܗܘܐ ܓܢܗ ܡܢ ܣܦܬܐ ܕܗܝܟܠܐ ܘܡܐܬ ܗܘܐ، ܒܬ ܦܪܩ ܗܘܐ ܡܢܗ. ܘܐܢ ܡܠܐܟ̈ܐ ܫܩܠܝ ܠܗ ܥܠ ܐܝܕܬ̈ܗ، ܒܣ ܦܝܫܠܗ ܓܠܝܬܐ ܒܪܘܢܘܬܗ ܩܐ ܐܠܗܐ. ܘܗܝܓܗ ܣܛܢܐ ܒܬ ܥܒܕ ܗܘܐ ܩܪܒܐ ܚܝܠܢܐ ܕܪܩܘܒܠ ܦܘܪܩܢܐ. ܠܐܟܐ ܒܬ ܚܙܚ ܣܛܢܐ ܡܥܠܕܘܝܐ ܝܠܗ ܘܕܓܘܠܐ ܝܠܗ ܘܫܚܠܘܦܐ ܝܠܗ ܐܘܦ ܡܢ ܓܘ ܗܡܙܡܝܬ̈ܐ ܕܟܬܒܐ ܩܕܝܫܐ. ܣܒܒ ܐܗܐ ܗܡܙܡܬܐ ܠܐ ܦܝܫܠܗ ܐܡܝܪܬܐ ܒܘܬ ܥܠܬܐ ܕܒܪܢܫܐ ܕܪܦܐ ܓܢܗ ܡܢ ܪܫ ܣܦܬܐ ܕܗܝܟܠܐ ܝܢ ܛܘܪܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܠܐ ܬܦܩܐ ܒܝܘܟ ܒܝܫܬܐ، ܘܡܚܘܬܐ ܠܐ ܩܪܒܢܐ ܠܡܫܟܢܘܟ، ܣܒܒ ܠܡܠܐܟ̈ܘܗܝ ܒܬ ܦܩܕ ܒܘܬ ܕܝܘܟ، ܥܠ ܐܝܕܬ̈ܗ ܒܬ ܫܩܠܝ ܠܘܟ، ܕܠܐ ܡܚܬ ܒܟܐܦܐ ܐܩܠܘܟ. ܩܪܝܬܘܢ ܠܗ ܓܘ ܡܙܡܘܪܐ ܕ91 ܓܪܓܐ ܕ10 ܠ12. ܣܛܢܐ ܒܫܒܩܐ ܝܠܗ ܣܗܡܐ ܡܢ ܕܐܗܐ ܗܡܙܡܬܐ ܩܕ ܠܚܡܐ ܥܡ ܓܘܪܒܐ. ܡܦܠܘܚܐ ܝܠܗ ܠܗܡܙܡܝܬ̈ܐ ܒܐܘܪܚܐ ܕܣܛܢܘܬܐ. ܘܗܪ ܒܐܗܐ ܐܘܪܚܐ ܣܛܢܐ ܡܘܦܠܚ ܠܗ ܠܗܡܙܡܝܬ̈ܐ ܕܟܬܒܐ ܩܐ ܦܪܣܬܐ ܕܕܘܓܠܐ ܘܗܪܛܝܩܘܝܬ̈ܐ. ܝܗܘܕܝ̈ܐ ܐܝܡܢ ܕܩܝܡ ܠܗܘܢ ܕܪܩܘܒܠ ܡܫܝܚܐ ܒܗܓܬ ܕܝܘܡܐ ܕܫܒܬܐ، ܕܝܗܘܐ ܒܣܘܡܐ ܠܡܪ̈ܥܐ ܘܡܩܘܡܐ ܠܡܝ̈ܬܐ ܘܦܬܚܐ ܥܝܢܬ̈ܐ ܕܣܡܝ̈ܐ، ܩܡ ܚܫܒܝ ܠܗ ܒܛܠܢܐ ܕܫܒܬܐ. ܣܒܒ ܓܘ ܢܡܘܣܐ ܟܬܝܒܬܐ ܝܗܘܐ: ܕܟܘܪ ܠܝܘܡܐ ܕܫܒܬܐ ܠܩܕܘܫܗ ܘܠܐ ܥܒܕܬ ܟܠ ܦܘܠܚܢܐ. ܡܦܩܢܐ 20 ܓܪܓܐ 8 ܘ10. ܐܢܢܩܝܘܬܐ ܠܐ ܝܠܗ ܓܘ ܗܡܙܡܬܐ، ܐܝܢܐ ܓܘ ܦܪܡܝܬܐ ܕܐܗܐ ܗܡܙܡܬܐ. ܒܘܬ ܕܐܗܐ ܫܠܝܚܐ ܒܐܡܪܐ ܝܠܗ: ܟܬܒܐ ܟܐ ܩܛܠ، ܐܝܢܐ ܪܘܚܐ ܟܐ ܡܚܝܐ. 2 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ ܕ6. ܣܛܢܐ ܗܙܪ ܝܠܗ ܠܡܩܪܘܒܐ ܪܒܐ ܦܪܡܝܬ̈ܐ ܒܓܠܛܐ. ܡܦܠܘܚܐ ܗܡܙܡܝܬ̈ܐ ܡܢ ܓܘ ܟܬܒܐ ܩܕܝܫܐ ܩܐ ܡܚܠܘܛܐ ܒܢܝ̈ܢܫܐ، ܝܢ ܩܐ ܦܪܣܐ ܕܘܒܪܘܝܬ̈ܐ ܘܫܟܘܝܬ̈ܐ، ܝܢ ܩܕ ܡܚܫܘ ܠܗܘܢ ܐܢܫ̈ܐ ܘܡܬܒ ܠܗܘܢ ܠܕܪܓܐ ܒܘܫ ܪܡܐ ܡܢ ܚܝܠܝܗܝ ܘܡܨܝܬܝܗܝ. ܗܪ ܐܝܟ ܕܐܢܝ ܦܪ̈ܝܫܝܐ ܗܡܙܡܢ̈ܐ ܟܐ ܡܛܥܢܝ ܗܘܘ ܟܪ̈ܬܐ ܝܩܘܪ̈ܐ، ܡܬܒܝ ܗܘܘ ܠܗܘܢ ܥܠ ܪ̈ܘܫܢܐ ܕܒܢܝ̈ܢܫܐ، ܘܐܢܝ ܠܐ ܒܣܡܐ ܗܘܐ ܠܗܘܢ ܐܘܦ ܠܡܓܘܓܝܗܝ ܒܨܒܥܝܗܝ. ܗܕܟܐ ܕܒܝܪܗܘܢ ܠܡܠܟܘܬܐ ܕܫܡܝܐ ܩܡ ܒܢܝ̈ܢܫܐ، ܠܐ ܐܢܝ ܥܒܝܪܗܘܢ ܘܠܐ ܫܒܝܩ ܠܗܘܢ ܠܐܚܪ̈ܢܐ ܕܥܒܪܝ. ܡܘܚܒ̈ܝ ܦܪ̈ܓܢܐ ܚܒܝܒ̈ܐ، ܐܢ ܓܪܒ ܣܛܢܐ ܠܡܩܪܘܒܐ ܩܬܘܟ ܗܡܙܡܬܐ ܡܢ ܓܘ ܟܬܒܐ، ܠܡܙܒܘܛܐ ܒܘܬ ܫܬܐܣܬܐ ܕܚܕܐ ܬܘܕܝܬܐ ܝܢ ܦܪܡܝܬܐ ܪܘܚܢܝܬܐ، ܓܘܘܒ ܠܗ ܐܝܟ ܕܡܫܝܚܐ ܐܡܝܪܗ: ܐܘܦ ܙܐ ܟܬܝܒܬܐ ܝܠܗ. ܩܐ ܛܘܦܣܐ، ܐܢ ܒܥܐ ܠܗ ܣܛܢܐ ܕܦܠܛ ܠܘܟ ܡܢ ܓܘ ܡܟܝܟܘܬܘܟ ܘܐܡܪ ܐܠܘܟ ܟܬܝܒܬܐ ܝܠܗ: ܡܟܪܙ، ܡܢܚܣ، ܬܠܘܡ، ܐܡܘܪ ܐܠܗ: ܐܘܦ ܟܬܝܒܬܐ ܝܠܗ: ܡܢܝ ܝܠܗ ܡܢܘܟܘܢ ܥܩܠܕܪ ܘܬܘܠܡܐ ܡܚܙܐ ܦܘܠܚܢܗ ܡܢ ܚܕܪܐ ܫܦܝܪܐ؟ ܝܥܩܘܒ 3 ܓܪܓܐ ܕ13. ܐܢ ܐܡܝܪܗ ܐܠܘܟ ܣܛܢܐ ܟܬܝܒܬܐ ܝܠܗ: ܐܝܡܢ ܕܡܘܫܐ ܚܙܐ ܠܗ ܠܡܘܓܐ ܘܪܩܕܐ، ܟܪܒ ܠܗ ܘܪܦܝ ܠܗ ܠܘܚ̈ܐ ܕܢܡܘܣܐ ܡܢ ܐܝܕܬ̈ܗ ܘܫܡܝܛܐ ܠܗ ܠܐܠܬܚ ܕܛܘܪܐ، ܒܣ ܩܡܘ ܐܢܬ ܠܐ ܟܪܒܬ ܒܘܬ ܫܪܪܐ؟ ܐܡܘܪ ܐܠܗ: ܐܘܦ ܙܐ ܟܬܝܒܬܐ ܝܠܗ: ܠܐ ܡܠܝܙܬ ܒܪܘܚܘܟ ܠܟܪܒܐ، ܣܒܒ ܟܪܒܐ ܓܘ ܥܘܒܐ ܕܐܚܡܩ̈ܐ ܫܪܝܐ ܝܠܗ. ܩܘܗܠܬ ܩܦܠܐܘܢ 7 ܓܪܓܐ ܕ9. ܘܡܢܕܪܫ ܟܬܝܒܬܐ ܝܠܗ: ܐܝܢܐ ܟܠ ܐܢܫܐ ܗܘܐ ܥܪܩܘܠܐ ܠܟܪܒܐ، ܣܒܒ ܟܪܒܐ ܕܐܢܫܐ ܙܕܝܩܘܬܐ ܕܐܠܗܐ ܠܐ ܦܠܚܐ. ܝܥܩܘܒ 1 ܓܪܓܐ ܕ19. ܐܢ ܝܗܒܠ ܠܘܟ ܣܛܢܐ ܪܥܝܢܐ ܩܕ ܡܩܡܬ ܠܗ ܓܢܘܟ ܡܠܦܢܐ ܩܐ ܐܚܪ̈ܢܐ، ܣܒܒ ܟܬܝܒܬܐ ܝܠܗ: ܘܝ ܐܠܝ ܐܢ ܠܐ ܡܫܚܕܢ، ܐܡܘܪ ܐܠܗ: ܐܘܦ ܙܐ ܟܬܝܒܬܐ ܝܠܗ: ܠܐ ܪܒܐ ܡܠܦܢ̈ܐ ܗܘܝܬܘܢ ܐܚܘܢܘ̈ܬܝ، ܟܕ ܗܘܝܬܘܢ ܒܝܕܥܝܐ ܕܝܘܢ ܒܘܫ ܙܘܕܐ ܒܬ ܩܒܠܚ. ܝܥܩܘܒ 3 ܓܪܓܐ ܕ1. ܘܐܢ ܐܬܐ ܣܛܢܐ ܘܐܡܪ: ܫܬܘܩ، ܠܐ ܗܡܙܡ، ܠܐ ܥܒܕܬ، ܣܒܒ ܟܬܝܒܬܐ ܝܠܗ: ܦܪܡܝܢܐ ܒܗܘ ܙܒܢܐ ܒܬ ܫܬܩ، ܣܒܒ ܙܒܢܐ ܒܝܫܐ ܝܠܗ. ܟܬܝܒܬܐ ܝܠܗ ܓܘ ܥܡܘܣ 5 ܓܪܓܐ ܕ13. ܐܡܘܪ ܐܠܗ: ܐܘܦ ܙܐ ܟܬܝܒܬܐ ܝܠܗ: ܠܐ ܙܕܥܬ، ܐܠܐ ܗܡܙܡ ܘܠܐ ܫܬܩܬ. ܐܡܘܪ ܐܠܗ: ܟܬܝܒܬܐ ܝܠܗ: ܗܘ ܕܗܡܢ ܘܥܡܕ ܒܬ ܚܝܐ. ܡܪܩܘܣ 16 ܓܪܓܐ ܕ16. ܗܕܟܐ ܓܘܘܒ ܠܗ ܡܪܢ ܩܐ ܣܛܢܐ: ܟܬܝܒܬܐ ܝܠܗ ܕܠܐ ܓܪܒܬ ܠܡܪܝܐ ܐܠܗܘܟ. ܬܢܝܢ ܢܡܘܣܐ، ܩܦܠܐܘܢ 6 ܓܪܓܐ ܕ16. ܣܛܢܐ ܒܥܐ ܗܘܐ ܕܡܫܝܚܐ ܡܓܪܒ ܗܘܐ ܠܚܘܒܐ ܕܒܒܐ، ܩܕ ܐܢ ܪܦܐ ܓܢܗ ܒܬ ܫܕܪ ܠܡܠܐܟ̈ܗ ܩܕ ܛܥܢܝ ܠܗ. ܠܐܟܐ ܒܚܙܝܐ ܝܘܚ ܕܡܫܝܚܐ ܠܐ ܝܠܗ ܡܕܪܘܣܐ ܠܪܥܝܢܐ ܚܠܝܛܐ ܕܣܛܢܐ ܒܘܬ ܦܪܡܝܬܐ ܠܗܡܙܡܬܐ ܕܟܬܒܐ. ܣܒܒ ܣܛܢܐ ܒܕܐܝܡܘܬܐ ܟܐ ܡܦܠܚ ܗܡܙܡܝܬ̈ܐ ܠܐ ܫܪܝܪ̈ܐ ܐܘܦ ܡܢ ܓܘ ܗܡܙܡܝܬ̈ܐ ܕܐܠܗܐ، ܟܐ ܫܩܠ ܠܗܘܢ ܘܫܚܠܦ ܠܗܘܢ. ܚܘܒܐ ܕܐܠܗܐ، ܡܘܚܒ̈ܝ، ܠܝܬ ܓܘܗ ܫܟܘܬܐ ܩܕ ܓܪܒܚ ܠܗ. ܘܐܘܦ ܐܢ ܗܘܚ ܓܘ ܥܘܡܩܐ ܕܥܝܩܘܬܐ ܘܓܘܪܒܐ، ܠܐ ܓܪܒܚ ܠܗ ܩܕ ܫܕܪ ܡܠܐܟܐ ܘܦܪܩ ܠܢ، ܝܢ ܩܕ ܥܒܕ ܥܓܝܒܘܬܐ ܘܦܪܩ ܠܢ. ܣܒܒ ܐܠܗܐ ܝܕܥ، ܐܝܡܢ ܕܒܪܢܫܐ ܝܥܒܪ ܓܘ ܓܘܪܒܐ ܘܥܝܩܘܬܐ، ܗܘ ܟܐ ܦܨܐ ܠܗ ܠܒܪܢܫܐ ܐܝܟ ܗܝܡܢܘܬܐ ܕܒܪܢܫܐ. ܓܘ ܓܘܪܒܐ ܬܠܝܬܝܐ ܕܡܠܟܘ̈ܬܐ ܕܐܪܥܐ ܘܚܩܪܗ، ܓܘܪܒܐ ܕܩܘܒܠܐ ܠܗ ܡܪܢ ܒܪܫ ܛܘܪܐ، ܠܐ ܝܗܘܐ ܩܡ ܓܪܒܬܗ، ܐܠܐ ܩܕ ܡܚܙܐ ܗܘܐ ܠܓܠܝܒܘܬܐ، ܩܕ ܐܚܢܢ ܝܠܦܚ ܗܘܐ ܡܢ ܡܪܢ، ܓܘܪܒܐ ܕܕܪܝ ܠܗ ܩܡܢ ܣܛܢܐ، ܡܨܚ ܓܠܒܚ ܠܗ ܒܫܡܐ ܕܡܫܝܚܐ ܘܒܫܡܐ ܕܐܠܗܐ ܘܒܡܣܝܒܪܢܘܬܐ ܕܓܘ ܗܝܡܢܘܬܐ. ܓܘ ܕܐܗܐ ܓܠܝܒܘܬܐ ܡܘܦܠܚ ܠܗ ܠܚܝܠܐ ܕܗܡܙܡܬܐ ܐܠܗܝܬܐ. ܒܐܡܪܐ ܝܠܗ ܟܬܒܐ، ܣܛܢܐ ܠܘܒܠ ܠܗ ܠܡܪܢ ܠܛܘܪܐ ܪܒܐ ܪܡܐ، ܘܡܘܚܙܐ ܠܗ ܐܠܗ ܟܠܗ ܚܩܪܐ ܕܡܠܟܘ̈ܬܐ ܕܐܪܥܐ، ܘܐܡܝܪܗ ܐܠܗ: ܐܢܝ ܟܠܗ ܒܬ ܝܗܒܢ ܠܗܘܢ ܐܠܘܟ ܐܢ ܢܦܠܬ ܘܣܓܕܬ ܐܠܝ. ܘܐܝܟ ܕܐܢ ܒܐܡܪܐ ܝܗܘܐ ܣܛܢܐ ܩܐ ܡܪܢ: ܐܢܬ ܝܘܬ ܡܢ ܫܒܛܐ ܕܝܗܘܕܐ، ܫܒܛܐ ܕܡܠܟܘܬܐ، ܡܘܕܝ ܒܡܟܠܝ ܠܘܟ ܡܢ ܠܡܦܠܘܚܐ ܡܠܟܘܬܐ ܩܐ ܦܪܣܬܐ ܕܫܠܝܚܘܬܘܟ؟ ܡܨܬ ܦܩܕܬ ܠܫܚܠܘܦܐ ܒܪܝܬܐ؟ ܡܨܬ ܒܛܠܬ ܠܚܢܦܘܬܐ؟ ܡܨܬ ܓܪܕܬ ܠܗ ܠܒܝܫܘܬܐ؟ ܘܒܗܣܢܝܘܬܐ ܦܪܣܬ ܛܒܬܐ ܓܘ ܥܠܡܐ ܘܒܢܬ ܡܠܟܘܬܐ ܒܚܘܟܡܐ ܡܠܟܝܐ. ܐܝܢܐ ܡܪܢ ܠܐ ܒܥܐ ܕܒܢܝ̈ܢܫܐ ܕܐܙܠܝ ܒܐܘܪܚܐ ܕܫܠܡܐ ܘܛܒܬܐ، ܘܐܙܠܝ ܒܦܘܩܕܢܐ ܘܒܡܦܠܚܬܐ ܕܚܝܠܐ. ܟܐ ܒܥܐ ܕܒܢܝ̈ܢܫܐ ܡܚܒܝ ܠܐܠܗܐ ܡܢ ܥܘܡܩܐ ܕܠܒܝܗܝ، ܡܚܒܝ ܠܛܒܬܐ ܒܪܙܝܗܝ، ܘܠܐ ܒܚܝܠܐ. ܒܥܐ ܕܟܝܘܬܐ ܕܠܒܐ ܕܡܢܗ ܦܠܛ ܚܘܒܐ ܘܫܠܡܐ. ܣܒܒ ܚܝܠܐ ܒܬ ܡܚܙܐ ܐܚܟܝ ܕܟܝܘܬܐ ܒܪܝܬܐ ܕܒܪܢܫܐ، ܘܠܒܐ ܡܠܝܐ ܡܢ ܫܗܘܬܝܬ̈ܐ ܘܚܛܝܬܐ. ܐܘܪܚܐ ܕܕܟܝܘܬܐ ܓܘܢܝܬܐ ܐܘܪܚܐ ܝܠܗ ܝܪܝܟܬܐ ܘܥܣܩܐ، ܐܝܢܐ ܓܘ ܚܘܬܡܗ ܐܝܬ ܢܝܚܐ ܘܒܣܝܡܘܬܐ. ܡܪܝܐ ܟܐ ܒܥܐ ܛܒܬܐ ܦܠܛܐ ܡܢ ܓܘ ܠܒܐ ܕܒܪܢܫܐ، ܠܐ ܒܚܝܠܐ. ܗܕܟܐ ܡܪܢ ܠܐ ܒܣܡ ܠܗ ܠܗ ܓܘ ܓܘܪܒܐ ܕܡܠܟܘ̈ܬܐ ܘܚܩܪܝܗܝ، ܘܠܐ ܐܚܟܝ ܒܪܫ ܛܘܪܐ، ܐܝܢܐ ܪܒܐ ܓܗ̈ܐ ܓܘ ܥܓܝܒܘܝܬ̈ܐ ܕܡܣܘܝܬܐ ܕܟܢܫܐ. ܒܐܡܪܐ ܝܠܗ ܟܬܒܐ: ܐܝܢܐ ܟܕ ܝܫܘܥ ܝܕܥ ܠܗ ܕܗܕܝܪܐ ܝܗܘܐ ܕܐܬܝ ܫܩܠܝ ܠܗ ܒܚܝܠܐ ܘܥܒܕܝ ܠܗ ܡܠܟܐ، ܫܘܢܐ ܠܗ ܡܢܕܪܫ ܠܛܘܪܐ ܗܘ ܒܢܦܫܗ. ܝܘܚܢܢ 6 ܓܪܓܐ ܕ15. ܘܡܢܕܪܫ ܒܝܘܡܐ ܕܐܘܫܥܢܐ، ܐܝܡܢ ܕܩܡ ܩܒܠܝ ܠܗ ܐܝܟ ܡܠܟܐ ܓܘ ܐܘܪܫܠܡ، ܠܐ ܒܣܡ ܠܗ ܠܗ ܒܐܗܐ ܡܠܟܘܬܐ. ܣܒܒ ܠܐ ܐܬܐ ܠܗ ܩܕ ܝܪܬ ܡܠܟܘܬܐ ܐܠܐ ܠܒܘ̈ܬܐ. ܒܘܬ ܕܐܗܐ ܐܡܝܪܗ: ܡܠܟܘܬܐ ܕܝܝ ܠܐ ܝܠܗ ܡܢ ܕܐܗܐ ܥܠܡܐ. ܝܘܚܢܢ 18 ܓܪܓܐ 36. ܗܕܟܐ ܚܝܠܗ ܡܫܝܚܐ ܥܠ ܐܪܥܐ ܕܠܐ ܚܕ ܫܘܡܗܐ، ܕܠܐ ܫܘܠܛܢܐ ܥܠܡܢܝܐ. ܚܝܠܗ ܐܝܟ ܡܠܦܢܐ ܡܫܚܘܕܐ ܒܘܬ ܦܘܪܩܢܐ، ܒܙܪܥܐ ܚܘܒܐ ܘܕܟܝܘܬܐ ܓܘ ܠܒܐ ܕܒܪܢܫܐ. ܠܐ ܡܘܦܠܚ ܠܗ ܚܝܠܐ. ܗܡܙܡܝܬܗ ܒܥܒܪܐ ܝܗܘܐ ܓܘ ܥܘܡܩܐ ܕܠܒܐ، ܒܟܝܕܐ ܐܢܫ̈ܐ ܠܗܝܡܢܘܬܐ ܘܠܬܝܒܘܬܐ ܘܠܡܠܟܘܬܐ. ܓܘ ܬܫܡܫܬܐ ܕܡܠܝܬܐ ܝܗܘܐ، ܓܘ ܬܫܡܫܬܐ ܕܗܡܙܡܬܐ، ܘܠܐ ܬܫܡܫܬܐ ܒܐܘܪܚܐ ܕܚܝܠܐ. ܚܙܝܡܘܢ ܡܘܕܝ ܝܠܗ ܡܪܝܐ ܒܐܡܪܐ ܓܘ ܚܘܬܡܐ ܕܣܦܪܐ ܕܬܢܝܢ ܢܡܘܣܐ. ܐܝܢܝ ܕܡܪܢ ܡܢ ܓܘ ܕܗܘ ܣܦܪܐ ܓܘܘܒ ܠܗ ܩܐ ܣܛܢܐ. ܒܐܡܪܐ ܝܠܗ ܡܪܝܐ ܩܐ ܛܝܦܐ: ܚܙܝ، ܡܘܬܒܐ ܝܘܢ ܩܡܘܟ ܐܕܝܘܡ ܝܘܡܐ ܠܚܝ̈ܐ ܘܠܛܒܬܐ. ܡܘܬܒܐ ܝܘܢ ܠܡܘܬܐ ܘܠܒܝܫܬܐ. ܒܕܒܩܐ ܝܘܢ ܣܗܕ̈ܐ ܥܠܘܟܘܢ ܐܕܝܘܡ ܝܘܡܐ ܠܫܡܝܐ ܘܠܐܪܥܐ. ܚܝ̈ܐ ܘܡܘܬܐ ܡܘܬܒܐ ܝܘܢ ܩܡܘܟ، ܒܘܪܟܬܐ ܘܠܘܛܬܐ. ܘܓܒܐ ܕܚܝ̈ܐ ܩܕ ܚܝܬ ܐܢܬ ܘܙܪܥܘܟ ܠܡܚܘܒܐ ܠܡܪܝܐ ܐܠܗܘܟ. ܬܢܝܢ ܢܡܘܣܐ ܩܦܠܐܘܢ 30 ܓܪܓܐ ܕ15 ܠ20. ܒܣ ܡܘܬܒܬܐ ܝܠܗ ܡܓܒܝܬܐ ܩܐ ܒܪܢܫܐ ܘܠܝܬ ܚܝܠܐ. ܘܐܝܟ ܓܒܝܬܐ ܟܠ ܒܪܢܫܐ ܒܬ ܗܘܐ ܦܘܪܥܢܐ، ܐܗܐ ܡܢ ܓܒܐ ܕܒܪܢܫܐ. ܐܝܢܐ ܒܘܬ ܝܫܘܥ ܡܫܝܚܐ، ܡܢ ܓܒܐ ܕܐܠܗܘܬܐ، ܗܘ ܟܐ ܡܚܟܡ ܥܠ ܟܠ. ܕܐܟܝ ܕܦܝܫܬܐ ܝܠܗ ܟܬܝܒܬܐ، ܕܡܪܝܐ ܝܠܗ ܐܪܥܐ ܘܡܠܝܘܬܗ، ܒܪܝܬܐ ܘܥܡܪ̈ܢܐ ܕܓܘܗ. ܡܙܡܘܪܐ ܕ24 ܓܪܓܐ ܕ1. ܘܒܘܬ ܐܢܫܘܬܐ ܦܝܫܠܗ ܐܡܝܪܬܐ، ܡܪܝܐ ܒܥܒܕܐ ܝܠܗ ܡܠܟܘܬܐ. ܡܙܡܘܪܐ ܕ97 ܓܪܓܐ ܕ1. ܘܥܠ ܨܠܝܒܐ ܗܘܐ ܠܗ ܡܠܟܐ ܡܪܢ، ܐܝܡܢ ܕܙܒܢ ܠܗ ܠܟܠ ܒܕܡܗ. ܗܘܐ ܠܗܘܢ ܕܝܗ، ܐܝܟ ܕܐܡܝܪܗ ܫܠܝܚܐ، ܣܒܒ ܦܝܫܠܘܟܘܢ ܙܒܝܢ̈ܐ ܒܛܝܡܐ. 1 ܩܘܪ̈ܢܬܝܐ 6 ܓܪܓܐ ܕ20. ܘܐܗܐ ܥܒܕ ܠܗ ܡܪܢ ܓܘ ܦܘܪܩܢܐ. ܝܗܒܠ ܠܗ ܗܩ ܕܕܝܢܐ ܘܦܘܪܩ ܠܗ ܠܓܢܣܐ ܐܢܫܝܐ ܡܢ ܓܘ ܐܝܕܐ ܕܣܛܢܐ، ܗܘ ܕܦܝܫܐ ܝܗܘܐ ܩܪܝܐ ܓܘܪܐ ܕܐܗܐ ܥܠܡܐ. ܝܘܚܢܢ 16 ܓܪܓܐ ܕ11. ܡܪܢ ܒܥܐ ܕܡܚܟܡ ܥܠ ܠܒܘ̈ܬܐ، ܠܐ ܡܚܟܡ ܒܬܓܐ ܘܒܡܠܟܘ̈ܬܐ. ܗܝܪܘܕܣ ܡܠܟܐ ܚܫܒ ܠܗ ܕܡܫܝܚܐ ܒܬ ܫܩܠ ܠܗ ܡܢܗ ܡܠܟܘܬܐ ܐܪܥܢܝܬܐ. ܒܘܬ ܕܐܗܐ ܡܘܩܛܠ ܠܗ ܠܟܠܝܗܝ ܛܦܝܠ̈ܐ ܕܒܝܬ ܠܚܡ. ܒܘܬ ܚܛܪ ܕܚܘܫܒܐ ܕܓܘ ܠܒܐ ܕܠܝܬ ܗܘܐ ܠܗ ܫܘܦܐ ܓܘ ܥܠܡܐ ܕܫܪܪܐ. ܗܘ ܕܨܠܐ ܠܗ ܡܢ ܫܡܝܐ ܥܠܝܐ، ܡܬܗܘܢܢܬܐ ܝܠܗ ܕܡܫܘܬ ܠܫܘܦܪܐ ܕܐܪܥܐ؟ ܣܛܢܐ ܒܚܫܒܐ ܝܗܘܐ ܕܗܡܙܡܬܐ ܕܡܠܟܘ̈ܬܐ ܕܐܪܥܐ ܘܚܩܪܝܗܝ ܒܬ ܡܫܘܬܝ ܘܩܡܝ ܠܗܘ ܕܐܡܝܪܗ: ܟܠ ܡܢܕܝ ܦܝܫܠܗ ܨܦܝܐ ܐܠܝ ܡܢ ܒܒܝ. ܦܝܫܠܗ ܝܗܒܐ ܐܠܝ ܟܠܗ ܚܘܟܡܐ ܒܫܡܝܐ ܘܐܪܥܐ. ܟܠ ܡܢܕܝ ܕܥܠ ܐܪܥܐ ܘܓܘ ܫܡܝܐ، ܚܘܟܡܐ ܕܥܠ ܐܪܥܐ ܘܫܡܝܐ ܕܡܫܝܚܐ ܝܗܘܐ. ܣܛܢܐ ܚܫܝܒܐ ܝܗܘܐ ܦܣܢܝܘܬܐ ܒܬ ܥܠܕܝ ܠܗ ܠܡܪܢ ܒܡܠܟܘ̈ܬܐ ܘܚܩܪ̈ܐ. ܣܛܢܐ ܗܡܫܐ ܟܐ ܚܫܒ ܕܐܝܬ ܡܢܕܝ ܓܘ ܐܝܕܗ ܟܐ ܡܨܐ ܕܝܗܒܠ. ܝܐ ܪܒ، ܫܪܝܪܐܝܬ ܐܝܬ ܗܘܐ ܓܘ ܐܝܕܐ ܕܣܛܢܐ ܡܠܟܘ̈ܬܐ ܕܐܪܥܐ ܘܚܩܪ̈ܐ ܩܕ ܝܗܒܠ ܗܘܐ ܠܗܘܢ ܩܐ ܟܠ ܕܒܥܐ؟ ܡܪܢ ܠܐ ܕܪܫ ܠܗ ܥܡܗ ܒܘܬ ܕܐܗܐ ܡܢܕܝ، ܣܒܒ ܣܛܢܐ ܕܘܓܠܢܐ ܝܠܗ ܘܕܘܓܠܐ ܝܠܗ ܚܕ ܡܢ ܐܘܪ̈ܚܬܗ. ܐܡܝܪܗ ܡܪܝܐ ܒܘܬ ܕܝܗ ܕܓܠܐ ܝܠܗ ܘܒܒܐ ܕܕܘܓܠܐ. ܝܘܚܢܢ 8، ܩܦܠܐܘܢ 8 ܓܪܓܐ ܕ44. ܐܘܦ ܥܠ ܐܕܡ ܘܚܘܐ ܕܘܓܠ ܠܗ ܣܛܢܐ، ܡܘܚܒ̈ܝ، ܗܝܟ ܠܐ ܝܗܒܠ، ܐܠܐ ܟܐ ܫܩܠ، ܟܐ ܫܩܠ ܒܘܫ ܙܘܕܐ ܡܢ ܕܟܐ ܝܗܒܠ. ܚܙܝܡܘܢ، ܟܐ ܝܗܒܠ ܙܢܝܘܬܐ ܩܕ ܫܩܠ ܠܗ ܕܟܝܘܬܐ. ܟܐ ܝܗܒܠ ܒܘܣܡܐ ܕܦܓܪܐ ܩܕ ܫܩܠ ܠܗ ܒܘܣܡܐ ܕܪܘܚܐ. ܟܐ ܝܗܒܠ ܚܩܪܐ ܕܥܠܡܐ ܩܕ ܣܠܒ ܠܠܒܐ ܘܐܒܕܝܢܝܘܬܐ. ܓܗܐ ܣܛܢܐ ܗܝܟ ܡܢܕܝ ܠܐ ܝܗܒܠ. ܘܟܠ ܡܢܕܝ ܕܟܐ ܡܩܪܒ ܠܗ ܝܠܗ ܗܝܒܝ̈ܐ ܒܛܝܠ̈ܐ ܘܚܘܠܡܢ̈ܐ ܕܘܓܠܢ̈ܐ. ܐܘܦ ܐܢ ܝܗܒܠ، ܐܚܢܢ ܗܝܟ ܡܢܕܝ ܡܢ ܓܘ ܐܝܕܗ ܠܐ ܫܩܠܚ. ܒܪܢܫܐ ܪܘܚܢܝܐ ܠܐ ܫܩܠ ܐܠܐ ܡܢ ܓܘ ܐܝܕܐ ܕܐܠܗܐ. ܣܒܒ ܟܠ ܚܠܥܬ ܛܒܬܐ ܘܟܠ إنعام كامل ܡܥܠܠ ܝܠܗ ܒܨܠܝܐ ܡܢ ܒܒܐ ܕܢܗܝܪ̈ܐ. ܝܥܩܘܒ 1 ܓܪܓܐ ܕ17. ܣܛܢܐ، ܡܘܚܒ̈ܝ، ܗܝܟ ܠܐ ܝܗܒܠ ܚܘܪܝ، ܗܝܟ ܠܐ ܝܗܒܠ بلاش. ܟܐ ܓܪܒ ܒܟܠ ܐܘܪܚܐ ܕܗܘܝܐ ܕܣܠܒ ܠܗ ܡܠܟܘܬܐ ܡܢ ܓܘ ܠܒܐ ܕܒܪܢܫܐ. ܣܒܒ ܗܘ ܦܝܫܐ ܝܠܗ ܛܪܝܕܐ ܡܢ ܓܘ ܡܠܟܘܬܐ، ܒܥܐ ܟܠ ܒܪܢܫܐ ܛܪܕ ܠܗ ܡܢ ܓܘ ܡܠܟܘܬܐ. ܟܐ ܒܚܠ ܒܟܠ ܕܐܙܠ ܠܡܠܟܘܬܐ. ܒܘܬ ܕܐܗܐ ܢܝܫܐ ܩܕܡܝܐ ܝܠܗ ܕܡܟܠܐ ܠܪ̈ܘܚܬܐ ܡܢ ܠܥܒܪܐ ܠܡܠܟܘܬܐ. ܒܐܡܪܐ ܝܠܗ ܩܐ ܡܫܝܚܐ ܒܟܠ جرأة، ܚܙܝܡܘܢ ܟܡܐ جرأة ܐܝܬ ܠܗ ܣܛܢܐ: ܐܢ ܢܦܠܬ ܘܣܓܕܬ ܐܠܝ. ܐܢ ܩܐ ܡܫܝܚܐ ܒܐܡܪܐ ܝܠܗ ܐܢ ܢܦܠܬ ܘܣܓܕܬ ܐܠܝ، ܡܘܚܒ̈ܝ، ܒܣ ܐܢܐ ܘܐܢܬ ܡܢܝ ܝܘܚ ܐܢ ܣܛܢܐ ܓܪܒ ܡܚܛܐ ܠܢ؟ ܕܠܐ ܫܟ ܣܛܢܐ ܒܝܕܥܝܐ ܝܗܘܐ ܠܐ ܗܘܝܐ. ܗܝ ܗܡܙܡܬܐ ܕܐܡܝܪܐ ܠܗ ܩܐ ܡܪܢ ܠܐ ܗܘܝܐ. ܐܝܢܐ ܪܥܫ ܠܗ ܒܡܓܠܒܬܐ ܓܘ ܟܠܝܗܝ ܓܘܪ̈ܒܐ، ܘܠܐ ܒܥܐ ܠܗ ܕܦܠܛ ܡܢܝܗܝ ܡܘܓܠܒܐ ܕܠܐ ܫܩܠܐ ܬܘܠܐ. ܣܛܢܐ ܐܡܝܪܐ ܠܗ ܐܗܐ ܗܡܙܡܬܐ ܩܐ ܡܪܢ ܒܬܪ ܕܝܠܗ ܓܘ ܬܪܝ ܓܘܪ̈ܒܐ ܡܘܓܠܒ ܠܗ، ܒܝܕܥܝܐ ܝܠܗ ܒܬ ܡܓܠܒ ܐܘܦ ܓܘ ܕܗܝ ܕܬܠܬܐ، ܒܥܐ ܠܗ ܕܦܠܛ ܘܗܘ ܫܩܠ ܬܘܠܐ. ܫܒܘܩ ܐܡܪ، ܐܦܢ ܕܗܘܝܐ ܗܡܙܡܬܐ ܕܡܣܠܝܬܐ، ܐܝܢܐ ܡܣܠܝܬܐ ܕܣܛܢܐ ܠܐ ܥܒܕܐ ܟܪ ܥܠ ܒܪܢܫܐ، ܥܠ ܒܪܢܫܐ ܡܗܘܡܢܐ. ܐܝܢܐ ܡܣܠܝܬܐ ܝܠܗ ܠܡܢ ܕܗܡܙܡ ܠܗ. ܒܘܬ ܕܐܗܐ ܐܡܝܪܗ ܐܠܗ ܡܪܢ: ܚܘܫ ܠܘܟ ܣܛܢܐ. ܗܕܟܐ ܚܫ ܠܗ ܣܛܢܐ ܓܘ ܚܕ ܡܣܠܝܬܐ ܓܘܪܬܐ. ܣܛܢܐ ܡܘܕܥ ܠܗ ܕܐܝܬ ܠܗ ܚܘܟܡܐ ܠܝܗܒܐ ܡܠܟܘ̈ܬܐ ܕܐܪܥܐ ܘܚܩܪܗ ܩܐ ܟܠ ܕܒܥܐ. ܒܐܗܐ ܓܠܐ ܠܗ ܠܫܘܒܗܪܐ ܕܛܡܝܪܐ ܝܗܘܐ ܓܘܗ ܡܢ ܢܦܠܬܐ ܩܕܡܝܬܐ ܕܓܘܗ ܐܡܝܪܐ ܝܗܘܐ: ܠܫܡܝܐ ܒܬ ܐܣܩܢ، ܠܥܠ ܡܢ ܟܘܟܒ̈ܐ ܕܐܠܗܐ ܒܬ ܡܪܡܢ ܟܘܪܣܝܝ. ܒܬ ܐܣܩܢ ܥܠ ܪܡܘܝܬ̈ܐ ܕܥܝܒܐ، ܒܬ ܕܡܢ ܠܥܠܝܐ. ܩܪܝܬܘܢ ܠܗ ܓܘ ܐܫܥܝܐ 14 ܓܪܓܐ ܕ13 ܠ14. ܡܪܢ ܩܡ ܛܪܕ ܠܗ ܩܕ ܡܠܦ ܠܢ ܕܐܟܝ ܛܪܕܚ ܠܣܛܢܐ. ܘܠܐ ܗܘܝܐ ܐܚܟܝ ܐܗܐ ܓܗܐ، ܘܠܐ ܝܗܘܐ ܐܚܟܝ ܐܗܐ ܓܗܐ ܕܡܪܢ ܐܡܝܪܐ ܠܗ ܐܗܐ ܗܡܙܡܬܐ ܒܪܫ ܛܘܪܐ. ܐܡܝܪܐ ܠܗ ܡܢܕܪܫ ܐܝܡܢ ܕܗܡܙܘܡܐ ܝܗܘܐ ܒܘܬ ܨܠܘܬܗ. ܐܡܪ ܐܠܗ ܫܡܥܘܢ: ܚܣ ܠܝ ܡܢܘܟ ܡܪܝ. ܓܘܘܒ ܠܗ ܐܠܗ ܡܪܢ ܘܐܡܝܪܗ: ܚܘܫ ܠܘܟ ܠܒܬܪܝ ܣܛܢܐ، ܬܘܪܩܠܐ ܝܘܬ ܐܠܝ. ܡܪܢ ܐܡܝܪܐ ܠܗ ܐܗܐ ܗܡܙܡܬܐ ܒܘܬ ܚܛܪ ܕܟܠܢ. ܣܒܒ ܐܢ ܫܒܩ ܗܘܐ ܕܣܛܢܐ ܥܒܕ ܗܘܐ ܩܪܒܐ ܒܟܠ ܚܐܪܘܬܐ ܘܒܟܠ ܚܝܠܐ ܥܡ ܒܪܢܫܐ، ܒܬ ܬܠܚ ܗܘܐ ܠܟܠ ܦܘܠܚܢܐ ܪܘܚܢܝܐ. ܗܕܟܐ ܦܝܫܠܗ ܐܣܝܪܐ ܒܐܗܐ ܗܡܙܡܬܐ: ܚܘܫ ܠܘܟ ܣܛܢܐ، ܩܕ ܠܐ ܓܠܒܐ ܒܝܫܬܐ ܠܛܒܬܐ. ܡܘܚܒ̈ܝ، ܐܢ ܚܙܐ ܠܘܟ ܚܕ ܡܢ ܝܘܡܢ̈ܐ ܕܠܝܬ ܠܘܟ ܓܘܪܒܐ، ܘܠܐ ܬܚܡܢܝܬ̈ܐ، ܘܠܐ ܫܗܘܬܝܬ̈ܐ، ܘܠܐ ܡܦܠܬܐ، ܘܠܐ ܡܟܣܠܢܘܬܐ، ܕܥ ܕܡܪܝܐ ܐܡܝܪܐ ܝܠܗ ܩܐ ܣܛܢܐ ܕܩܪܒܘܢܐ ܝܗܘܐ ܠܟܣܠܘܟ، ܚܘܫ ܠܘܟ ܣܛܢܐ. ܡܪܢ ܩܡ ܝܗܒܠ ܠܢ ܚܘܟܡܐ ܥܠ ܟܠܝܗܝ ܣܛܢ̈ܐ. ܩܪܝܬܘܢ ܠܗ ܓܘ ܠܘܩܐ ܩܦܠܐܘܢ 9 ܓܪܓܐ ܕ1. ܡܨܚ ܕܐܡܪܚ ܩܐ ܣܛܢܐ ܚܘܫ ܘܒܬ ܐܙܠ. ܐܝܢܐ ܠܐ ܐܚܟܝ ܒܠܫܢܐ، ܐܠܐ ܡܢ ܟܠ ܠܒܐ. ܚܕܟܡܐ ܠܐ ܒܣܡܐ ܠܗܘܢ ܕܐܡܪܝ ܩܐ ܣܛܢܐ ܚܘܫ، ܣܒܒ ܠܒܘ̈ܬܐ ܡܠܝܐ ܝܢܐ ܫܗܘܬܝܬ̈ܐ، ܘܠܐ ܦܝܫܝ ܡܬܘܡܡܐ ܐܠܐ ܒܣܛܢܐ. ܚܕܟܡܐ ܟܐ ܛܠܒܝ ܗܝܪܬܐ ܡܢ ܣܛܢܐ، ܣܒܒ ܗܘܝܐ ܝܢܐ ܪ̈ܓܘܬܐ ܩܐ ܣܛܢܐ ܘܚܝܠܘ̈ܬܐ. ܗܕܟܐ ܐܢܫ̈ܐ ܣܢܝܩܐ ܝܢܐ ܠܨܠܘ̈ܬܐ ܩܕ ܡܪܢ ܐܡܪ ܚܘܫ ܠܘܟ ܣܛܢܐ. ܕܐܟܝ ܕܡܪܘܚܡ ܠܗ ܡܠܐܟܐ ܕܡܪܝܐ ܠܝܫܘܥ ܟܗܢܐ ܘܐܡܝܪܗ: ܢܓܘ ܡܪܝܐ ܒܝܘܟ ܣܛܢܐ، ܢܓܘ ܡܪܝܐ ܒܝܘܟ، ܠܐ ܝܠܗ ܐܗܐ ܒܕܘܐ ܦܘܨܝܐ ܡܢ ܢܘܪܐ؟ ܙܟܪܝܐ ܩܦܠܐܘܢ 3 ܓܪܓܐ ܕ2. ܘܗܘ ܕܐܡܪ ܩܐ ܣܛܢܐ ܚܘܫ، ܓܪܓ ܦܪܩ ܡܢ ܟܠ ܡܢܕܝ ܕܫܩܝܠܐ ܝܗܘܐ ܡܢܗ. ܒܐܡܪܐ ܝܠܗ ܫܠܝܚܐ: ܘܒܣܠܒܐ ܝܘܚ ܠܟܠܝܗܝ ܚܝܠ̈ܐ ܠܡܨܝܕܬܐ ܕܡܫܝܚܐ. 2 ܩܘܪ̈ܢܬܝܐ ܩܦܠܐܘܢ 10 ܓܪܓܐ ܕ5. ܡܪܢ ܚܝܠܢܐ ܝܗܘܐ ܐܝܡܢ ܕܛܪܕ ܠܗ ܠܣܛܢܐ ܘܚܫ ܠܗ. ܒܣ ܡܘܚܒ̈ܝ، ܐܘܦ ܐܢܐ ܘܐܢܬ ܛܪܕܚ ܠܗ ܠܣܛܢܐ ܒܚܝܠܐ ܕܡܫܝܚܐ ܘܒܚܝܠܐ ܕܗܝ ܗܝܡܢܘܬܐ ܕܓܘܢ ܕܝܠܗ. ܡܪܝܐ ܒܪܟ ܠܘܟܘܢ ܘܡܪܝܐ ܩܒܠ ܨܘܡܘܟܘܢ. ܒܣܒܪܐ ܝܘܢ ܐܢܝ ܗܡܙܡܢ̈ܐ ܕܒܘܬ ܓܘܪܒܐ ܒܬ ܗܘܝ ܡܪܐ ܝܘܬܪܢܐ ܓܘ ܚܝܘܬܘܟܘܢ.